ทำไมမမေစင်တင်နန်းတင်နန်းများနေတဲ့ပါ Facebook တိုင်းမှာကြည့်ရှုနေတော့မမေစင်များအားလုံးမင်္ဂလာပါရှင်။အားလုံးလေးဘုန်းကြီးကျမ်းမာခြင်းစိတ်ချမ်းသာခြင်းနဲ့ပြည့်စုံပါစေ။မင်္ဂလာချက်ပြည့်ဖြတ်ဖြားနဲ့ပြည့်စုံပါစေလို့ဥဆောင်ကမှခွင့်ချိုဆဲရပါတယ်။ကျမရဲ့ညီအစ်ကိုဝိဒယရဏဓမ္မစာပေတင်နန်းမှာတင်နန်းမှုဆရာမဖြစ်သူဒေါက်တင်တနာဝင်ပါရှင်။ Okay ဒီနေ့20ရက်8လ2023တနင်္ဂနွေနေ့ရောင်းပိုင်းချိန်ခါလေးမှာဓမ္မဒါနပြုပေးတဲ့သင်္ကန်းစာရဲ့အမိကတော့သတိဓမ္မပထမဆင့်သင်္ကန်းစာပဲဖြစ်ပါလိမ့်နော်။ဒီသင်္ကန်းစာလေးကိုဓမ္မဒါနမပြုခင်ပထမဦးစာနမောတတ၃ချိန်ဖြင့်မြတ်စွာဘုရားရှင်ကိုပူဇော်ကြပါဆိုရှင်။နမောတတဘဂဝါတောအရဟတောသမ္မာသမ္ဗုဒ္ဓတ္တနမောတတဘဂဝါတောအရဟတောသမ္မာသမ္ဗုဒ္ဓတ္တနမောတတဘဂဝါတောအရဟတောသမ္မာသမ္ဗုဒ္ဓတ္တโอเคအားလုံးညပါပြီရှင့်မမင်းစင်များရှင်ကျမတို့ရဲ့ဝိလာယရဏဓမ္မစာပေတင်နန်းကနေဒီစနေတနင်္ဂနွေနှစ်ရက်မှာပေါ့နော်အဘိဓမ္မာပထမဆင့်ဒုတိယဆင့်တတိယဆင့်အဆင့်၃ဆင့်လုံးကိုမနေ့နေ့လည်းညပေါ့နော်တင်ကြားပို့ချပေးနေတာဒီတစ်ပတ်စတင်တာပဲဖြစ်တယ်နော်ဒါကြောင့်ဒီနေ့မှတက်တာပဲဖြစ်စီအချိန်မမီလို့နောက်တစ်ပတ်မှတင်နန်းသားတင်နန်းသူအစ်တင်ခေါ်လာပြီးတော့တက်မှာပဲဖြစ်စီအားလုံးမိတယ်နောက်ပြီးတော့ဘိဓမ္မာပထမဆင့်နဲ့ပတ်သက်ပြီးသင်ခန်းစာမှတ်စုတွေအားလုံးကိုဟိုကျမရဲ့ဒီ page ရဲ့ပေါ့နော် page ထဲမှာလည်းဗီဒီယိုနဲ့တင်ထားတယ်နောက်ပြီးတော့ YouTube တွေလည်းတင်ထားတယ်နောက်တစ်ခါကြာလို့ရှိရင်ဒုတိယဆင့်တတိယဆင့်တင်တဲ့ဆရာဆရာမတွေရဲ့သင်ခန်းစာတွေကိုလည်း YouTube ကနေပြီးတော့တင်ပေးနေတာဖြစ်တဲ့အတွက်မမီတဲ့သင်ခန်းစာတွေအားလုံးကိုလည်းပြန်ပြီးတော့မှကြည့်ရှုလို့ရတယ်မိတဲ့နေရာအနေနဲ့လိုက်တက်လို့ရတယ်အခုမှအစပဲရှိသေးတာ哦ဒါလေးကအရင်အဆုံးပြောပြတာဖြစ်ပါတယ်ဘာဖြစ်လို့လဲဆိုတော့ဒီနေ့ကတနင်္ဂနွေနေ့ဆိုတော့သင်ခန်းစာဒီတစ်ပတ်ရဲ့နောက်ဆုံးနေ့ဖြစ်သွားတာ哦နောက်တစ်ပတ်စနေတနင်္ဂနွေမှာပြန်ဆက်မှာဖြစ်တယ်နော် Okay ဒါလေးကအဘိဓမ္မာနဲ့ပတ်သက်ပြီးတော့ပြောကြားပေးတာဖြစ်ပြီးတော့မနေ့ကအဘိဓမ္မာသင်တန်းလေးစတင်ဖွင့်လှစ်တဲ့အခါမှာဘလို့အကြောင်းအရာလေးနဲ့စပြီးတော့ပြောခဲ့လဲဆိုရင်သင်တန်းသားသင်တန်းသူအားလုံးတင့်ထိုက်တဲ့တန်ပတ်တိဆက်လေးဆက်ကလေးကိုရှင်းပေးခဲ့ပါတယ်။ပုပ္ပိသကတပုံညတာဆက်ပတိရူပတေတဝါတာဆက်တပ်ပူရိတူပနေတရာဆက်အတ္တတမပဏိတိဆက်ရှိဘဝကကောင်းမှုကုသိုလ်ကံပါမှဒီဘဝမှာလေဒီလိုသင်တန်းတွေကိုလည်လာတည်ယူနိုင်ကြောင်းသာသနာထွန်းကားတဲ့အရက်မှာနေထိုင်မှဒီလိုစာပေတွေဟာရှိပြီးတော့မှကိုယ်လည်းဝင်ရောက်ပြီးတော့မှပူဇော်လည်လာနိုင်ကြောင်းနောက်ပြီးတော့တင် जा ပို့ချပေးနိုင်တဲ့ဆရာဆရာမကောင်းကြီးနဲ့ကြုံတွေ့မှလည်းနားလေသဘောပေါက်စွာနဲ့တည်ယူနိုင်တဲ့အကြောင်းကိုယ်တိုင်လည်းစိတ်ဝင်စားမှုရှိမှဒီတရားတွေဟာမိမိရဲ့ခန္ဓာမိမိရဲ့ဉာဏ်နဲ့အထိရောက်ရှိနိုင်မှာဆိုတဲ့အကြောင်းအဲ့ဒါလေးဒီကိုဝမ်းမြောက်ပဲဓမ္မပဒဝိတ္ထုလေးနဲ့အတူတူပြောကြားပေးခဲ့ပါလိမ့်ရှင်။မမီလိုက်တဲ့သူတွေမမီက like မှာလွှင့်ထားတာကိုပြန်ပြီးကြည့်လို့ရတယ်နော်။နောက်တစ်ချက်ဒီတန်ပတ္တိဆက်အကြောင်းအရာလေးတွေကိုပြောကြားပြီးတဲ့အခါမှာဓမ္မမိတ်ဆွေတို့လေ့လာရမယ်သင်ခန်းစာမှတ်စုစာအုပ်ကလေးနဲ့မိတ်ဆက်ပေးခဲ့တယ်။ပါဝင်တဲ့အကြောင်းအရာလေးအားလုံးကိုပေါ့မိတ်ဆက်ပြီးသွားတဲ့အခါမှာမနေ့ကဘယ်အကြောင်းအရာလေးစတင်ခဲ့လဲဆိုရင်အဘိဓမ္မထတရား၅ပါး Okay အဘိဓမ္မာပိဋကတ်ဒီကျေဝန်းနဲ့နဲ့နေတဲ့ဓမ္မခန္ဓာအရေးအတွက်များတဲ့ဒုပ္ပတော်လည်းအနှစ်ချုပ်လိုက်ရင်၅ပါးအဲ့ဒီ၅ပါးကတော့စိတ်စေတသိက်ယုတ်နိဗ္ဗာန်ကြီးမြတ်အဲ့ဒီ၅ပါးနဲ့ပတ်သက်ပြီးရှင်းလင်းပြောကြားပေးခဲ့ပါတယ်အဲ့ဒီ၅ပါးကိုအရင်ပြောရတဲ့အကြောင်းရင်းဒီဒီနေ့ကျမမဝင်ခင်အရှိကဆရာကိုနိုင်ရင်အောင်ကဓမ္မမိတ်ဆွေတို့ကိုအဲ့ဒီအဘိဓမ္မာထတရား၅ပါးနဲ့ပတ်သက်တဲ့ question and answer လေးတွေတစ်ခါတည်းတွဲပြီးတော့လေ့ကျင့်နိုင်အောင်လို့အဲ့ဒါလေးကိုအရင်သင်ကြားပေးခဲ့တာဖြစ်ပါတယ်။ဒါကြောင့်မို့လို့ဒီနေ့မှတော့ဆာမျက်နှာတန်တလင်းချိန်မှာပါတဲ့သင်တန်းစချိန်မှာပြွာတဲ့အကြောင်းအရာလေးတွေသင်တန်းစင်းချိန်မှာပြွာတဲ့အကြောင်းအရာလေးတွေအပြင်ပေါ့နော်။ဒီပင်အကြောင်းအရာလေးကိုပြောပြပေးခြင်းလေဆိုလို့ရှိရင်ဆာမျက်နှာတိုင်းရင်ကောက်မှာပါတဲ့ပိဋကတ်၃ပုံအကျဉ်းအဲ့ဒါလေးတွေကိုအရင်ရှင်းပြပေးခြင်းပဲ။အဘိဓမ္မာသင်တဲ့သင်တန်းသားသင်တန်းသူတိုင်းဒီအကြောင်းအရာလေးကသိမှတ်ဖြစ်ပါမယ်။ဒါကြောင့်မို့လို့ပိဋကတ်၃ပုံအကျဉ်းလေးကိုလည်းရှင်းပြပေးသွားမှာဖြစ်ပါလိမ့်။ဟ
โอเคมามิสิเมียชิมามิสิดูกวันต่างเสียตื่นสกาลีตารุขอกูเลยเพียวปีจะมาดีเลยชิจะมารู้ดีที่นี่พิพิธภัณฑ์ตงบงนี่เกศสาธิตได้จีมาที่พิพิธภัณฑ์ตระที่พิพิธภัณฑ์กวีดาเสียรูปยาจีนี่ดีกว่าที่พิพิธภัณฑ์สามีเวกูวิยาพิสุนีจ้าโดตังการโอสังอาบานับปีรอซาชาสาธิตังการโอสังอาบาปออาลุงปองโนอปาตงเซอาปาตงเซกูเป็นตังกาพิเป็นสามไลบารีชิเอรีเป็นตังกาพิเป็นสามไลบีโรมามารูริอาวาโจติงแกงกาอัลลูนับปีรอปอนอนิซงอัลลูนับปีรอนับปีรอเลสิมีอัลลูนับที่พิจารณาตระธรรมปุซาอัลลูสบีโรมาอัลลูลิงยูโกลูแดนปุซอเกบารีชิเอรีจังไตมาตังกาโรสุสุปองอาปาเนียตตินตงมารีเอรีอาปาเนียด้วยวาโจติงแกงอาส่งเนียกูเลยลูดันนั่งเก็บไว้โอเคเสียรู้กันในปีรอมาติงนั้นก็ส่งงาเราจะนู่นเนี่ยตั้งแต่ปีรับเช็ดด้วยอาส่งเนียด้วยปนจมารู้เสติงจักกูลูดันเก็บไว้ตั้งแต่เราปานเนียนี่ส่งกับผู้เอ็ดด้วยชิดติงจักกูลูดันเก็บไว้ปีรอจังได้จียาเลจีเลจีตั้งแต่เราดีเลียนเนี่ยเนี่ยสาชาสาตินี่ลงนี่รับเช็ดด้วยเลสิมีลูกาต้องติงจักบ้าเช่นพี่รอที่พี่กาตระเสียรอพี่อาจีเอ็ดรอพี่ซีเลบ้าอัลลูกาต้องติงจับบาชีพี่รอชมารูปิ้งสัมทานเดตังการอรีอาลุสสกาที่พี่กาตระสามีเววิญญาพิสุนีเดตังการอรีสัจฉาสัตย์ตังการอปิ้งตังกาป้าต้องเจ็บเนาะอันนี้มาเดบ้าบุเนตองกวยเจนงเนตมาบูซาพี่ลูแดนบูโซเกบาร์เอไอรอชมาเนตูดูวาโซติงแกอัลลูซงอัลลูนับพี่รอที่พี่กาตระบูซาอัลลูนับปีรอเลี้ยสิมีอัลลูสร้างชีวิตเนี่ยอัลลูอสงลูกแดนนั่งเกราโมโลแต่มามีสุรุยอัลลูป่าวเวนจำยาลีอาลุงโอวันยาวนุ่มอ๋อตาลูกขอบีบาลูปัตมาอุจาอดีวันยาวเดชกาลีโอเกี่ยวปีจิมารีมามีสุรุยจำมาโกรันเลติปีรอมาปีที่ตอมันนาตาพิยาบาลีแต่ขันเตียงจะยินเส้นสามีเดียบเนาะจะชูต่อตูดีปอนเนาะดีลุงยูไม่มีมาหัวใจองศาตั้งไงเนี่ยเรียกลูจีดีเล่นลูกเดดูจ้าดังจ้าเลยปอนเนาะไอ้ลุงยูไอ้ลุงยูดีเลยสีเลยคือจมารู้หรือปอนเนาะลุงสุปามีรมาดูจ้าเลยไอ้ลุงยูดีเลยสีเลยปอนเนาะจมาการอ๋อคือลุงสุปามีรมาดูย่าเลยลุงก็ติดปีรมาแต่พอจ้าบาร์เลยพับชิลุเลยสุรอลุงปาวินายปีรมาเนมยามะสุกูดูปาวินายเนปีรมาพับชิเลยส่งเลยลุงแดนนายเนี่ยมาบูลาไอ้ร่าสุปาวอาบอถ้าจำมลุนาวมาเลยที่ลุงยูปอนเนาะพิวเต็มพิวไทยเดียกางหูดีกว่าดูแลด้วยวิโรสุปามวิโรพิวตัวจำเนาะโอเคป่ะอะไรกูเลยตาดูคนไหนเอาวันยาวไหนเอาเฮียพิวปีรำพิปาเลยสิเอ็ดดีโรจะมากันดีปีโรทีนี้ติงแกซาชิเดียพิซิลีปาดีเลยหิวดังเกเรสุรอลีที่ลุงยูหิวดังเกเรกูตัวกูปอปอติดติงเอาไม่วันเลยเอ็มแต่จูบีที่ตั้งไหนเจ้ายูกซูนเนจีเอซียารอสุเลที่อาหารอาหารเนี่ยปัตเตเดจ้องยาดีตะคู่ปฐมาอุจวันยาเวปโยจาปีเมติโหติที่ในงานในงานมาดูพิคันตรากะตัทันตรากะจ้ายาวดาวโองั้นหมอกคำบาบีเย่เล่นเนี่ยปีเย่ที่ตูพีตาเรียไม่มีรู้ยังในงานมามันนี่วันหนอเวเนอาช้านิสัยยังในงานนี้บุกย่องช่วยนิจจาตะเดอินเดียในงานบุกตัวจาราลีมีอะไรยังฮันนอรีเลทูจูมันนี่วันหนอมันยังฮันนอรีย่าจีย่องช่วยบาร์ดีตายาวกงยามาชีเดที่พยายามเสียดัดดอมวีรอดีบุถ้าบรรณาธาบีรมาซีดีตีธาเดเสียรออุตตะสุเรปกุบุเลยที่ยันดอกุเลยจันเนยันดอริยาไลเคบุจันเนตการียาเลไลเคบุขอบินเสียรอว่ามาไลกุเลยตการูเบตัวบ้าเช่นพยารูเบตัวบ้าคุณส่งยังพยายามเสียดัดดอมวีรอดีบุถ้าบรรณาธาเรซีดีดอเลยที่จ้องได้มาเสียพยายามเสียกุซาบอดีปิงจีเลยที่จ้องได้มาเสียอาลงตามเจ้าชื่อตามิสุยสิริโดเรมาชีเดทับนาทาริปสิริรับปีรอบอดีเบเนเพื่อสีขันยาเลยไหมรับปีรอการอดีบอดีเบเนดีสิริโดเรกูสั่งชาวเดบอดียังกันาวิเยสิริยังกันาวิเยกูเล็บจิ้มลงไหมกูได้เล็บกูมาตากูเตียร์ดมาดีกูอาทุยเนเวนี่ยิ้มไหมสุบดูมาขอลุงยาเบนเจียเคราบอเสียรอดีเนเนมูตาวดอยาเดกูส่งขันจาราส่งเล่าเมดูเตอุติยาอุมามิชิกูอาลงเพียงนาจาบีลีเอ้อดอเยกูเลตวายส่งเล่าเมดูเตียอุมามิชิกูดอเรมาสุรบดูชิมาลีเอดีรอกาวลิงไงใส่ชุยดีสุชุยบีรอเปียนลาเลเสียรอเ
ยกซูนาจีตบากาตุยบาบีรออ๋อยูอาร์เรมาเลสโอมิยาดอเรมาเลสโอมิยาพยาชีเยตเปตาตังการอกูงากาเลสโอมลังจินบีเมลังเตลังไทเตอะติงกากุตุกันปารมีปาเยลาลุยูกซูนาจีอาอะติงกวากูเปลี่ยนจีตเรสโอมลังกันนีรามาอะติงกวากาอะลาดีโลลังเตลังไทเตกุตุเมียวลุกเคเยลาซุบิรอเปลี่ยนจีเดตเรเนาะยังจีรอตุยตัวบีกุตุตะคุกุตุยตัวราพิเตตัวจ้าอะดิมากูทินชาปยาบีรอทีนี้ทีเชงาซาบีพิสิลีบาตัวจังจ้าจิมชิบาเนทีพี่รอยกซูนาจีกาลูดันมาพิเตเช่นพี่อาพิมเยพิมเยจ้าวิตีโกดาเมื่อเตมกวดพิบาสุพิชาวทารออะดิมาพิสิลีบาตัวปูปันเซียมลูเวเนมิมิเยสิติจิงกนาเวปอดิจิงกนาเวเตียดมาจิจาอาทุจิอาซาชิเดกามูริโกฉันฉันตาตาเนี่ยพี่ลูกคุยยาละเส้นเนี่ยตามมาจากตัวบีอยู่กับซุ้งเนี่ยเจ้าเส้นเนี่ยดังสองสามตาเนาะแต่นี่จะมาเส้นจามีเลยอ๋อแต่กูจีเนี่ยอยู่กับซุ้งเนี่ยก็เส้นเนี่ยดีดีสองสามการเลยจะเนี่ยดูดีเนี่ยโฮกี้ดีบีน้องดูคาริยาซีเย่นับเยงั้นมาเนาะที่ลูกฉันฉันตาตาเนี่ยคุยยาเลยสุดละติ๊กว่าก็ตัวจริงจริงมากมากอะลูกด้านนั้นกูดูกำมือลูกแค่ดูแบบพี่ยามีแต่กูจีเนี่ยอยู่กับซุ้งเนี่ยกูทีนี้เรามีมาเป็นสุบีรามาส่งพงบีเดอเชงยูกซูนากาเลนามาข้าซานีราโกไอริมิมิอัตรีโอมีไลดาโกโอเคไอริลมีไลเดคามายูกซูนาจียาจีบาเรบิโอมาเรซีอาโรเยซีอาโรพิโอตลูตาพระยาฮันนาอริยาตุโรกังมีปมาลูดานะจีจีเดมยาจีลูกเขยเรศวินอเอริเยจูฮาเบยุเป็นยาเบยตันตันสุราทวีโรกังโยลูรามามัตเตปามุเกเรจารอเซียโรเยเซียโรโกทวีโรพิสุลูกเจนีเรศุราอติกวากาลูกเขยเรศิมพยาเยกุตัวเนเนนิติติลิพยาเอริติติลิจาวเมทวีโรกังพิสุลูกเจนีราเซกังกังทาวีนายูบาลูกเพียวอติกวากุเปลี่ยนซองกระเรอติโรยูกซูนาจีอาบาเลเปียวดีเลยส่วนยิ่งเช่นพี่อายติบัวบ้องยามยาสาวดีดอกอะไรมันยืนในมาบุพี่เกเรพวาลีกันลูกเกเรกูดูตีตีลีจังไหมคุณเซนิเซมูที่สังชาวนี่ดาวาลูกเอ็ดดี้ลงยูชาบีโรติพี่เกเรพวากะพากูดูลูกเกเรส่วนตีลูกเชื่อเสียรอดติบัวกันมีบุเดนจวารีมาตัววิคงเก่าเก่าปียาบีโรนี่ปีโรมาเปลี่ยนเสียละมินนี่ปีโรมาเปลี่ยนเสตาละบุแต่นี่คงต้องดีมยาจีกับปีโรน้องนี่จารุชิในปีเราก็เปลี่ยนยาเราไหมไอ้เราเปลี่ยนเราไม่ยาเป็นมาเลยยาก็ไอ้ที่มาบอกเนาะยาดูจีกันในปีเรามาวันนี้พันเปลี่ยนเรามาดีนี่เราเนี่ยล่ะเป็นใจเด็กยาก็มียาจีได้ไหมลูกเปลี่ยนเรามายาจีได้จุ่ยเนี่ยยาใจเด็กไม่มูได้ยาเด็กอ้าวตอกตะอามยาสารเลมซาบีวันนี้มูเลยเนาะคนเราอยู่วิปยังกันนี่มาไปกันตะกุยกุยเนี่ยซาไลด้าไอ้ที่มายาดูจีอะไรได้แต่ตีท้อบัตทำไมเนี่ยจะตาหิ้งหัวเช็ดทารามุวันตาอายาไปสาสานิซาโรเมสุกุปเกมาไทยปีโรมาเอริทอบัตทำเมเนโกจะตาให้เนเนติญาจิเทปีโรเนไลดาเนปีโรมาลูกจิจิยูบีเทปันนีเลจายอคุยปิงมาเมเมตุตุเลียเอรินามาอมิแนมีโรลาบิตาวนอร์อะไรเอียนสิตุตัวเลยกูสามเมทำเมโกลาตาวยากังลาสุปีโรมาปีเป่าชาวแลมโกเกโรทุกตุชาไลดาบาตุกุมาเนมตุยูเอโรเลเทมากันทาราโรทำเมลุไอ้ที่ทำเองลงในแบบอายาไปอ่ะตัวเซนคุยไปมาสุดอาบกี่ปอกแทนไรกันไอ้ที่ว่าคุยไปเมาแมนตัววีรถทำเองลงเนี่ยเปลี่ยนเจตัวเราบ่คุยไปไม่กันเจ้าเล่เจ้าวิบุตรพี่วีรถเปลี่ยนลาวีรถทำเองลงให้บอกเลยเดี๋ยวจับเจ้าเนี่ยเก้าซานี่เก้าซานี่เก้าซานี่รอพี่เลบิโอซาลูเลบิโอไอ้คุยไปมาเปลี่ยนตัวอยู่นอกจากคำมาลาเราคุณมาเว่ละนอกเชื่อเก่งๆเนี่ยซายาเราเนี่ยสุดนอกจากลูกติดติดชาชันเนี่ยแพ้เนี่ยแพ้ไปแล้วนี่ดีมากๆจะตาดงจีจีเนี่ยอายาปายาซาไลดาอัมลีฮะล่ะซาโลกาวอยู่เนี่ยนะว่าขณะกูมาชื่อเดอจอรี่เราเส้นตัวเดียวที่ยาละอ่ะอายาตาชีโลนะฮะเส้นเทกันนี่วายเย็นซาเย็นแต่เรากาวเนี่ยทำไมลูกกูคุยไปมาเรามางาจุ้ยเลยยาตาเวสุบิอัปราศีดานาอยู่ไล่เด็ดเสดนาต้องแกมากูตัวมันพิมีกูปงป้าเสดนาพิมีเซงกูมังซาเสดนาพิมปีรากูอัปราเสดนาสุบีรากูพิมเรกูตัวเนี่ยปัตติปีเสดนาต้องแก่ชีเลชีตูการอปงป้าเสดนาเลยมะกามาบุอัปราเสดนาเนี่ยเลยจุยเกระมะหอบบุเอล่ะ
ตัวตุสาลุยังกังหามาแต่เล่ากังเนธมีนลูกคุยไปมาบุช่วยลายตาเบี้ยสบีอปราศีดนาดานากุดูลีกุช่วยลายตาว่าสิพี่ตาบีไปเลยว่าคนดูกุช่วยพี่แกน่าตอนแรกกุเลี้ยพี่ก็เส้นเส้นสั่งนี่เด็ดทำยาดีฮันนี่ปีรอมาตุกุตะขาเรเบอดีมาไปกุดานเนธทุกคุยปีรอมาตุเยคนดูกุช่วยพี่รอตุกุที่ได้ทากันนะตุยไอเนี่ยมาเล่ปีรอตีแอมมงลูเชงพี่ไปมาทำไมลงเห็นเปล่าดีก้าวซ่านี่ราวุอายุยาตัวพี่รอนะเอริอายุเนี่ยสุดที่ตัวเลยตีตัวเลยปอเอรอดมันมีเสียงยังไงเอริอายุจะมีลูกเพียงพี่ตัดเด็ดลูกเพียงพี่พี่ตายาวงยามาเสียเราอุ้งเต็งตาขันมาจะเป็นแค่ยังไงเรียกกูยังเวมีการพากันเสียกันตมารีส่งมากูยาเดียร์มาเราดีกูจูซาอาทุซาปีรีเต็มอาซาชิดิเพียงจีเพียงลาบิโรกูเสียเราอุ้งตาท้าสุบิโรมาดีจวามาตบารีจังเกเรเสียดอจิพิโรระก็อะคู่ลงโยเซนิเซมยุกซูนากันพิจูลูจุยเกระเอริคุยปีมาโกพี่เป่าช่องแหล่งจุยเดทำไมลงจาวนี้เคทว่ามีสัญญาอ้อมมากามูลาเนาะเอล่ะตะเกียซีตนามันเนี่ยจุยไล่ดามาหกเพเนี่ยพี่เป่าช่องแหล่งเนี่ยทำไมตะลงจาวหนามายุกซูนาจีอาเซนิเซมซ้ำชาวาดีเลยซุยจมารู้ดมามิเสดูดีนี่ลูกเคยได้กูตัวนี่เนนน้องมาไม่พบเลยตั้งการรออับปานเนี่ยนี่สงการลูกจริงกูตัวว่าเช่นถ้าอันเพียงกาลาดานาอันเพียว่าจะติงแกอันสงเนียบุเลสลูกแดนจีกูตัวว่าเช่นจังได้ด้วยลูกอันเดียเสียมีที่มีการระดับบูชาอันลูกกูตัวดีกว่าสงนี่ละเว้ยสุปองอามหกฟูลาเป็นพี่วันตาบุกเอาเนาะถ้าจังลูกเช่นกูตัวเช่นนี้อันลูกปีที่พี่เป็นวันยาพุชมากับเกี่ยวกับอะไรวันตาจาวาที่กูตัวตีตีรังตะเล่าจูจีเดสุยชมารุมาอัลลูคันปกุริยาเลมีเดอัลลูเปปกุริยาสีตนาบาลีกาวเนนับพี่รอเย่ด้วยมีอาจีโกเลลูดันกุโซยาราพิเดด้วยเอริกูตัวเยจูบาเปงเปมีอาเปไตดาไตทางลมีอาไหนดูเนาะถ้ากูเกี่ยวกับอะไรถ้าจะมาลุลูชินีอาลงเจสุเตยาตุลุชมาเลตีปีรอปิติพิยาบาลีสิถ้าลีกูมีอาเวปีรามาสาวๆธรรมบราลีตะเกียจังยาลีเนาะอะล่ะเสร็จเปียวมั้ยเสียรอยังอ่อนตัวเลยหุล่ะดีติติลีจังยุคซูเนี่ยก็เซนิดตองสอบชาล่ะโอ้ทานะอ่ะอ๋อเว้ยก้าวหน้าจีล่ะสุบี้รอมาปีติโตมนัตตาดิภิเอรินามาดิแม้มิชุบัดปวงญาณีจะเตียธรรมโกขันธาญาณยောက်ได้ที่ปวงญาณไล่ดาไอ้ยุคซูเนี่ยจีเนี่ยชิมาเว้ยตอตปันตกรากันอนาคันยะหันนาဖြစ်ตัวดิดาเพียงเสียรอยหันนาผิดตาดิทานกุตุโกเฉยแค่มีผิดตาล่ะเนาะทานโกสิ้นซาเดปีติผิดเดนิดแต่เจนน่ะเดพี่รอไอ้ปีติเลยมันแย่เดตะบอเนาะพี่รอยุคหนังขันนามาอะล่ะผิดเปลี่ยนนี่เดยุคหนังขันนาดิเยมันแย่เดตะบอสิ้นแย่เดตะบออสูไม่ย่าเดตะบอไอ้ห่าดิโกสักขะสักขะจิพี่รอมาไอ้มาปอเนาะอะล่ะอะยิงก็อ้าทุฐาดิอะคันนี้อะคุเลยอะล่ะอาถุไล่ตาดิอาลุปารมีปี้ส่งตาบิยะหันธรรมถีจีตองผิดตวาดิดิถ้าจังทานะเสดนากันดิทานะสุรากะตันตยาชีอองลุติเตยาลุเปียวราไม่พบเพเนตันตราตูอองเลแม่ผู่ยะอองเลอถอกอปั่นปี้นายเนตยาผิดดิเนาะถ้าจังอะล่ะดีกุตุรีโกวันเหมวันตาเนธรรมมิสิรุวาปีติผิดไปวาแล้วพี่รอเลยทักขันทักขันสินสาบีกุ้งตัวดีปว่าเอาเลยลูกพี่ว่าเอริกาเนี่ยจะเสร็จไม่มีรูปว่าเนี่ยอาทุ่งเต็มเนี่ยยงหนังขันนาดีเย่ในสาดูขันนาดามุมเย็นลาเรอที่วิบัตินาดีอาสักขันนี่มาเลยเสร็จเลยอาทุ่งจูซาจาวาลูกได้ตรงลูกว่าเฮ้โอปีทีนี้พี่เรียกกุ้งตัวเนี่ยปัตตาบีรอเนี่ยวิไลพีเนาะถ้าส่วนยิ่งเตียมเอตียงสาดีมาทีนี้เบเจ้าใหญ่ที่กูเจอมือส่วนมามีสื่อรู้ชมาดีดีมาสุสาโอเคอะปอเนาะสามยันนะถ้าเห็นเขาปิดกันตรงบอกเจนลิโอเห็นเบียวเจนี่ปิดมาท่าเดียงาบานเนี่ยเสียสมุยอะปอเนาะเอร่าลิโอเห็นเบียวเจนี่ถ้าจำสามยันนะถ้าเห็นเขาก็สกรีนเชฟีบารมิชินปีตะแกตองบงอเจนโอปีเอ้อล่ะนี้โก
แต่มาไม่สิ้นยาเลยก็ถ้าปีบุษยมาขอว่าไม่เนาะประตูโบราณเลยยมาจีไรเลยอากูทีพิธีการต้องบอกอาจารย์เนี่ยบอกเนาะมาเต้นเต้นใครเสียมาดูดิสามีน่าตายยังกับเป๊ะเช่นอ่ะยังเพิ่มไหมแล้วพับปีตัวเรามาปีเรามาที่เป็นยาเป๊ะเช่นอ่ะวิ่งปีตะการเราที่พับปีบอกเนาะแล้วที่พับสมัครสามีน่าตายสามีน่าตายยังกับแล้วเสียก็ต่อตัวซะเดี๋ยวเช่นเบรกนี่แกอยู่ดีแล้วเสียมาเข้าไปเลยมีอะไรบ้างชุดชุดอะไรพวกนี้เขาว่าเรื่องชอบพวกนี้พวกนี้ไปร้านนี้สิอ่ะมีอะไรเยอะมีอะไรเยอะมีเปล่าวะโอเคเสียมาเสียมาเงียบเงียบเงียบไอ้เด็กเรียนก็เรียนต่อไจะมาหน่อยพอปีถ้าส่งยี่นับที่ยาวผ่านไหมเนาะแม่เอเคแม่เอคายสามยังนานการเงินเก่าปีที่แก่ต้องบอกเอจินเป๊ะเป๊ะเช่นยาเป๊ะการจ่ายเราวิ่งปีที่แก่เนี่ยก่อนเนาะอะไรผ่านไปบ้างไม่พยายามเลยเนาะลมยาวแล้วสุยเสียมันเราที่ยาวยาวนี้ขนาดนี้เนาะเราต้องมาจีบละยาวที่เสียโอเคยาวที่เสียมาไม่รู้สิ่งดีละเขาเสียดีเสียมาไม่อีกครั้งนี้สิ่งดีบ้างนะโอเคสิ่งดีบ้างไหมพี่ที่แกต้องเอจีพี่ที่ก็ต้องบอกเอจีพี่อาชีพแต่ตัวที่ชาชีพลิซ่าเอาว่าการรับลงพ่อจ้าเกตัวที่อารมณ์ยาวินิยาจะมาจะมาแค่นั้นจะยาสูบเบาชิดตองลีดาพี่อาชีพเรนในแบบยูบีพี่ที่ก็ต้องบอกพี่เขาจ้าวินิยาจีวินิพี่ที่ก็สิแกมไปตีลาจินสินตาดนารอยเอเตจะมาแค่นั้นเบาในตองจะจ้าตัวแต่ปีเด็กก็มีแรงไปสมาธิจริงสิตาดนารอยเอล่าจะมาขนาดเบาในตอนจะช้าปีเดมาปีเด็กก็ตบจะยาไปจริงยาจริงสิตาดนารอยเอนี่ตายาจะมาขนาดเบาในตอนจะช้าเราป่าวิ่งขนาดอย่างไรเนาะเสียมาไอ้นาฬิกาอย่างเช่นแบบนี้โอเคบ้าไม่เสียด้วยจีจามเลยเนาะคุณเสียมาเกี่ยวมากรอเสียมาก็ตื่นนี่แหละพี่จะมาพี่จะแก้ป่าวินเนี่ยพี่จะแก้ต้องบอกเจ้าเปลี่ยนไปมาพี่ป่าเลยจิมารู้ยังไม่สอบพี่อาชินแต่ตอนที่ชาชีสินลิซังอาวากาลาเปลงพอจ้าเกเรตียาดีอาลงก็เนี่ยโชว์ไล่วินเนียจะมาดูขอเลยไอ้รอป่าวินเนี่ยจะไม่ขนาดียาสู้ป่าวงารอียาเย่ด้วยียาสู้ป่าวงารอเช็ดตองลีดาสีเลยไอ้ที่พยาศิษย์ฮอจาดมยาวินัยยาดมาลูคอเรชะตองลีหลังนอเตียรีโบตุอสุเนี่ยตุควยโบเอด้วยเสียมาญาไปอัจฉันมาเปลี่ยนจาไลติเอดาก็รอปฐมาซงควยไลดาอสุจี2สุบวินัยยะเยดมายะดมามิสิโรก็เยทาเมวินัยยะเยออกมาช่องยันเตียรีลูยีปิเม
ธรรมะเยอะเอามาสังยันติยาหลุยไปมั้ยถ้าเพียงพระရှင်ฮอดมะติยาดิอารมณ์ดิช่างยันติยาเนสังยันติยาทีที่ยะตั้วไปเนาะเออดิ2မျိုးเป็นชื่อดาวนอกไปพระရှင်ปรินิพพานปุบีတော့มาปิฏกะ3ปုံเนคว่ชะไล่ติบ่ปรินิพพานแลปุบีตั้วยอปิฏกะ3ปုံคว่ชะเนสรปิฏกะ3ปုံสรพระရှင်เล่แท้มาบ่ဟုတ်ဘူးพระရှင်ปรินิพพานปุบีတော့มาเวပေါ်ပေါက်လာတာဖြစ်ပါတယ်။ဟုတ်ပြီ။ဒါဆိုလို့ရှိရင်မမီးစင်များရှင်အဲ့ဒီခွဲခြားလိုက်တဲ့ပိဋကတ်သုံးပုံကတော့ဆောဆောကပြောတယ်ဝီနီပိဋကတ်၊သုတ်တံပိဋကတ်၊အဘိဓမ္မာပိဋကတ်ဆိုပြီးတော့မှပိဋကတ်သုံးပုံပဲဖြစ်ပါတယ်နော်။အဲ့ဒီပိဋကတ်သုံးပုံမှာဝိနည်းကနေပြီးတော့ဝီနီပိဋကတ်ဖြစ်ပေါ်လာတယ်။နောက်ပြီးတော့ဓမ္မကနေကြတော့နှစ်မျိုးထပ်ခွဲထားတယ်။သုတ်တံပိဋကတ်နဲ့အဘိဓမ္မာပိဋကတ်ဆိုပြီးတော့မှနှစ်မျိုးဖြစ်သွားတယ်เนาะအဲ့လိုမျိုးနှစ်မျိုးဖြစ်သွားတယ်ဒါအဲ့တော့ပိဋကတ်သုံးပုံเนี่ยဘယ်လိုခွဲခြားလိုက်ရဲ့ဆိုတော့ကိုအဲ့ဒါလေးကိုပြောပြပေးခြင်းတာတော့ဒီလိုပါဖျားရှင်ပြိနိဗ္ဗာန်ဆံပြီးလို့ခန္ဓာတော်မှမြည်မကြသေးဘူးဖျားဟောတရားဓမ္မတော်တွေကိုဒီပေါ့เนาะဝိနည်းဓမ္မလို့ခေါ်တဲ့ရှောင်ရံဆောင်ရံတရားတွေကိုအဝိနည်းဓမ္မဖြစ်အောင်ဆန့်ကျင်ပဲဖြစ်အောင်လုပ်မယ်သူတွေပေါ်လာတာဖြစ်တဲ့အတွက်ကြောင့်ရှင်မာကတ္တပကိုရမြတ်ကြီးကနေဥဆောင်ပြီးတော့မှဖုရားရှင်ရဲ့ဇာပနာကိစ္စနောက်ပြီးတော့ဖုရားရှင်ကိုမိသိမ်းကြုံပြီးတော့မှဓာတ်တော်ကြီးကြလာတာကိုခွဲဝေခြင်းကိစ္စဓာတ်တော်တိုက်တွေတိဆောက်ပြီးတော့မှပူဇော်ခြင်းကိစ္စအထွေထွေအားလုံးလုပ်ပြီးသွားလဲလုပ်ပြီးသွားရောပထမသင်္ကာယနာတင်ပွဲကျင်းပပြုလုပ်လိုက်တယ်ပြုလုပ်တယ်ဆိုတာကဖုရားဟောတရားဓမ္မတော်တွေမပြောက်မကွယ်ရအောင်လို့စုပေါင်းရွတ်စွာအတိပြုမှတ်တမ်းတင်တာကိုပြုလုပ်လိုက်တယ်အဲ့ဒါလိုပြုလုပ်လိုက်ပြီးတော့မှပိဋကတ်သုံးပုံဝေချာလိုက်တာဖြစ်ပါလိမ့်ရှင်ဒီတိရသွားပြီเนาะဒါဖြစ်ရင်ပိဋကတ်သုံးပုံမှာပါတဲ့တရားလေးတွေမှာနံပါတ်1ဝိနည်းပိဋကတ်စီကံပိုင်းသီလကျင့်စဉ်သာသနာတော်ရဲ့အသက်ဓမ္မခန္ဓာပေါင်း2000တထောင်လို့ဖတ်လိုက်တယ်မလားအဲ့ဒါဘာကိုပြောတာလဲဆိုတော့ဒီဓာတ်တွေကတော့မပြုတ်ကျင့်ရဘူးဓာတ်တွေကတော့ရှောင်ရမယ်ဆိုပြီးတော့မှဖျားရှင်ထုတ်ပြန်ထားတဲ့စီကံนี่ရှိပါတယ်ရှင်အဓိကတော့ယဟန်ဝိတ္တအမျိုးသားတွေယဟန်ဝိတ္တအမျိုးသမီးတွေဖြစ်ပါတယ်ဒါအပြင်ကိုရင်နေလူပုဂ္ဂိုလ်တွေလည်းပါတာပေါ့အားလုံးအတွက်ကိုထုတ်ပြန်ထားတဲ့စီကံပိုင်းဖြစ်ပါတယ်အဲ့ဒီစီကံအဲ့ဒီဝိနည်းတိမသာသနာဟအရှိတိတ္တမှာရှင်ဒါကြောင့်မို့လို့ဒီဝိနည်းတိသာသနာတော်ရဲ့အသက်အဲ့ဒီထဲမှာပါဝင်တဲ့တရားအရေးအတွက်အစုအပေါင်းဒီ2000တထောင်ရပြီနော်ဒီတိရပြီနောက်တစ်ခါဓမ္မကနေနှစ်မျိုးခွဲလိုက်ပါလေအဲ့ဒါကတော့ဗာလဲဆိုရင်သုတ်တံပိဋကတ်နဲ့အဘိဓမ္မာပိဋကတ်ရသွားပြီเนาะအဲ့တော့သုတ်တံပိဋကတ်နဲ့အဘိဓမ္မာပိဋကတ်မှာဟဟလာဒီဆောင်ရံတရားမှာကြတော့ဆော့ဆော့ကဖတ်လိုက်တဲ့အတိုင်းနီလန်ပိုင်းဓမ္မာတိကျင့်စဉ်သဘောတရားပိုင်းပညာကျင့်စဉ်အဲ့လိုလေးကိုကွဲပြားတယ်ပြီးတော့သုတ်တံဆိုတာသာသနာတော်ရဲ့အလှအဘိဓမ္မာဆိုတာသာသနာတော်ရဲ့တကယ်အနှစ်သာရပြီးတော့မှပါဝင်တဲ့ဓမ္မခန္ဓာတွေရလည်းမတူဘူးသုတ်တံမှာကြတော့2000တထောင်အဘိဓမ္မာမှာကြတော့4000နှစ်ထောင်ရပြီနော်ဒါဆိုရင်ဝိနည်းမှာပါတဲ့2000တထောင်ရဲ့သုတ်တံမှာပါတဲ့2000တထောင်ရဲ့အဘိဓမ္မာမှာပါတဲ့4000နှစ်ထောင်ရဲ့အားလုံးပေါင်းလိုက်တော့ဓမ္မခန္ဓာပေါင်း8400ပြန်ရသွားတယ်နော်ဒီထိရသွားပြီအဲ့တော့ဓမ္မကခွဲထွက်တဲ့တရားချင်းတူပါရဲ့နည်းဘယ်လိုမျိုးတွေကြွားချနေလဲဆိုတာကိုညာဘက်အချမ်းလေးမှာပြန်ပြီးတော့ပြထားတယ်။အဲ့တော့တင်နန်းသားတင်နန်းသူတွေအားလုံးရဲ့ဗီဒီယိုထဲမှာပေါ့နော်အခုဗီဒီယိုဖွင့်ထားတဲ့သူတွေတွေကိုဆရာမကြည့်လိုက်မယ်နော်။ဟုတ်ပြီ။ဒီထဲမှာဆော့ဆော့ကစာမဖတ်ဖြစ်လိုက်တယ်မတင်တင်ခိုင်အဲ့တော့စာမျက်နှာတိုင်းရင်ကောက်မှာသုတ်တံပိဋကတ်ရဲ့ဘဲဘဲအချမ်းရဲ့အဘိဓမ္မာပိဋကတ်ရဲ့သုတ်တံပိဋကတ်ရဲ့ညာဘက်အဘိဓမ္မာပိဋကတ်ရဲ့ညာဘက်ပေါ့နော်သူတို့နှစ်ခုကိုရှင်ပြီးတော့မှဖတ်မယ်နော်ဘယ်လိုဖတ်မလဲဆိုရင်သုတ်တံက1ဖတ်ရင်အဘိဓမ္မာက1ကိုဖတ်သုတ်တံက2ဖတ်ရင်အဘိဓမ္မာက2ကိုဖတ်အဲ့လိုပုံစံမျိုးနဲ့ဖတ်သွားပါရှင်ဘယ်ပါဆရာမသုတ်တံပိဋကတ်တိပြညာအလိုကြည်ဟောအဘိဓမ္မာပိဋကတ်တိပရမတ်အလိုကြည်ဟောနေအာကုကုအခြင်းဟော
อภิธรรมนี่อภิธรรมปิฏกะนี่อากุกุอเจหออเจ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 หอตถันปิฏกะ3ขันธ์5บาตะนี้หอตถันปิอภิธรรมปิฏกะ3ขันธ์5บา3นี้หอตถันปิฏกะ4สิกติจีเสดอจินเซนอภิธรรมปิฏกะ4สิกเสดเตโยญัญภิมีเสดอจินเซนตถันปิฏกะงาเตยาสุปา2000ตถังอภิธรรมปิฏกะงาเตยาสุปา4000ตถังมาเสมอโอเคขับไปได้ธรรมมิสิริอารมณ์เจซุติมาเลยแล้วส่วนยิ่งเสียมาก็นี่ပြီးတော့มาဒါလေးเนี่ยปัดเสร็จပြီးတော့ရှင်းပြီးတော့เนาะตถันปิฏกะเนี่ยปิฏกะปิฏกะมาตถันมาจ้ะတော့นัมเบอร์1ปิญญะอลูจิฮ้อเด้အဘိဓမ္မာမှာကျတော့ပရမတ်အလိုကြည်ဟောတယ်။ဒါပြပြင်းပြနဲ့ပရမတ်နှစ်မျိုးဖြစ်တယ်လို့ပြောတာ။အဲဒါကြောင့်ပြရှင်ကပြင်းပြအလိုကြည်ဟောဆိုတာကတုံ့ပြန်ပိုင်းဆိုင်ရာမှာကျတော့လူတွေနဲ့ဒီပြမာတွေတတ္တဝါတွေအားလုံးရဲ့အလိုကြပေါ့နော်။အဲ့ဒီမှာခါတွေပေါ်ပေးတာဒီတတ္တဝါကဘယ်လိုဝါသနာရှိတယ်။ဒီတတ္တဝါကတော့ဘယ်လိုစင်ရရှိတယ်။ဒီတတ္တဝါရဲ့အတွင်းတက်ခံကဘယ်လိုသူ့ရဲ့အိန္ဒြေကဘယ်လိုအဲ့ဒါကိုကြည့်ယူပြီးတော့မှအဲတင့်တော်အောင်လို့ပေါ်ကြပေးတယ်ကောင်းချင်းသုံးကြအစအလယ်အဆုံးကောင်းချင်းသုံးကြနဲ့ပြည့်စုံတဲ့တရားတော်ဒါဖြစ်ရင်တတ္တဝါတွေရဲ့လူပဲနတ်ပဲပြမပဲယောက်ျားပဲမိန်းမရင်သူတို့ရဲ့အလိုဆန္ဒကိုကြည့်ပြီးတော့ဟောတာမဟုတ်လို့ပြည့်ညက်အလိုကြည့်ဟောဟုတ်ပြီနော်ဟောအဘိဓမ္မာမှာကျတော့အဲ့လိုမဟုတ်တော့ဘူးလူပဲဖြစ်စေနတ်ပဲဖြစ်စေပြမပဲဖြစ်စေဒုက္ခတိဘုံနာလို့ခေါ်တဲ့အပေဘုံနာတွေပဲဖြစ်စေမြင့်မြတ်ပါတယ်ဆိုတဲ့ဖရာယဟန္တာတွေပဲဖြစ်စေအားလုံးမှာတကယ်အရှိတရားပြီးနာနဲ့ယုတ်အဲ့ဒီနာနဲ့ယုတ်တွေရဲ့အကြောင်းဖြစ်စဉ်ကိုအမှန်တကယ်သိမြင်အောင်လို့เนาะပေါ်ကြားပေးတာမဟုတ်လို့ပရမတ်အလိုကြည့်ဖို့ပရမတ်တရား၄ပါးသင်လိုက်ရတယ်မဟုတ်လားစေစေတသိယုတ်နိဗ္ဗာန်အဲ့ဒီတရားလေးပါအကြောင်းပေါ့စိတ်နဲ့စိတ်တိတ်ကိုနှံလို့ခေါ်တယ်ယုတ်ကယုတ်ဒါဖြင့်နံနေယုတ်နံယုတ်တို့ရဲ့ချုပ်ရာနိဗ္ဗာန်အစရှိတဲ့တရားတွေကိုအမှန်အကန်ပြည့်မြင်အောင်လို့ပေါ်ကြပေးတာနော်အဲ့ဒါကိုပရမတ်အလိုကြည်ဟောဒါဖြင့်ဒီပြည့်မြင်တဲ့ပရမတ်မှာပရမတ်ကပုံပြီးမြတ်တယ်မဟုတ်ဘူးလားဒါကြောင့်မို့လို့ဓမ္မကဖွဲ့ထွက်တဲ့တရားချင်းတူပေမဲ့နံပါတ်1ချင်းရှင်းလိုက်တော့အဘိဓမ္မာပိဋကပုံညက်နေပါဘူး။ဟုတ်ပြီနံပါတ်1ကိုကြည့်မယ်။သုံးတန်ရဲ့နံပါတ်1ကအကုသိုလ်ကုသိုလ်အကျင့်ဟော။အဘိဓမ္မာရဲ့နံပါတ်1ကအကုသိုလ်ကုသိုလ်အကျင့်အကျင့်ဟော။ဒီလိုပါရှင်။သုံးတန်ထဲမှာတော့မကောင်းမှုရှောင်ကောင်းမှုဆောင်ဖြူအောင်စိတ်ကိုထားဆိုပြီးတော့မှအကုသိုလ်ကုသိုလ်ပိုင်းဆိုင်ရာကိုအကျင့်များလောက်ပဲဟောကြားပေးမယ်။အဘိဓမ္မာမှာလည်းကြာရောဓမ္မမိတ်ဆွေများတည်တည်ချာချာအသေးစိတ်ဖွဲလိုက်တာအခုဓမ္မမိတ်ဆွေတို့သင်ရတော့မယ်ရှင်။အကုသိုလ်ဆိုရင်အရေးအတွက်12ပါးတောင်ရှိပဲကုသိုလ်ဆိုလို့ရှိရင်ကျမတို့ရှိသမျှကုသိုလ်ပြုလုပ်နိုင်သမျှကုသိုလ်တွေအားလုံးပေါင်းလိုက်ရင်21ပါးတောင်ရှိပဲအဲ့ဒီကုသိုလ်တွေထဲမှာဆိုလို့ရှိရင်ကျမတို့တွေပြုနေတာကာမကုသိုလ်ဇမားတွေမှာရှိတာကဇန်ကုသိုလ်အရိယာပုဂ္ဂိုလ်တွေမှာရှိတာကမေကုသိုလ်အစရှိပြီဖြစ်ပေါ့နော်အဲ့လိုမျိုးတွေခွဲခြားစိတ်ထားပြီးတော့တည်တည်ချာချာအသေးစိတ်ဟောတာဒါကြောင့်မို့လို့အဘိဓမ္မာဒီတုတ်တန်ထဲပို့ပြီးတော့မှမျက်နေတယ်။နံပါတ်1ချင်းရှင်ပြောလိုက်တာနော်။နံပါတ်3ညီကြည့်တော့ဘူး။နံပါတ်3ကတုတ်တန်မှာကြတော့ခန္ဓာ5ပါးကိုဤတနည်းနဲ့ပဲဟောပြီးမြင့်။အဘိဓမ္မာမှာကြတော့ခန္ဓာ5ပါးကိုဤ3ညီနဲ့တော့ဟောတယ်။ဒါဖြစ်ရင်ဤညီအတွက်လည်း꽈နေတာပေါ့။ခန္ဓာ5ပါးဆိုတာကတော့ရူပခန္ဓာ၊ဝေဒနာခန္ဓာ၊သင်္ညတ်ခန္ဓာ၊သင်္ခါရခန္ဓာ၊ဝိညာဉ်ခန္ဓာလို့ခေါ်တယ်။ခန္ဓာ၅ပါးကျွန်တော်တို့မှာရှိတဲ့ရုပ်ဉာဏ်ကိုပဲအစုအပုံ၅ပုံပုံလိုက်တာဖြစ်ပါလေအဲ့ဒါခန္ဓာ၅ပါးအဲ့ဒီခန္ဓာ၅ပါးကိုတုတ်တန်နည်းတနည်းနဲ့ပဲဟောတယ်ဟောအဘိဓမ္မာပိုင်းလေးကြာရောတုတ်တန်နည်းနဲ့လဲဟောတယ်အဘိဓမ္မာနည်းနဲ့လဲဟောတယ်အမေးအဖြေနည်းနဲ့လဲဟောတယ်နည်းသုံးနည်းနဲ့ဟောတာပါရှင်ဘုမဓမ္မမိတ်ဆွေများရေကျမလေးဆော့ဆော့ကဓမ္မမိတ်ဆွေတို့ကိုယုတ်ကစုံနဲ့ကြီးရဲ့ဆရာတော်ဆိုပြီးတော့ပြောပြတဲ့အကြောင်းအရာဓမ္မပဒလေးဒီတုတ်တန်ကြောင်းပေါ့
ဟုတ်ပြီเนาะအဲ့ဒါအောင်မှာကျမတို့ကထပ်ဆင့်ပြီးတော့တရုတ်တွေဖွဲလို့ရတယ်လေဟဲ့လားဒီဆရာတော်မှာဖြစ်တဲ့စိတ်တွေဟာဟဲ့လားအလောဘအဒေါသအမောဟစိတ်တွေဒါကြောင့်မို့လို့ဆရာတော်ဒီကြီးကြီးလင်းလင်းချမ်းချမ်းတန်တန်နဲ့တရားအားထုတ်နေတာဟဲ့လားသူဒီအဲ့ဒီကောင်းတဲ့စိတ်တွေကြောင့်ဖြစ်တဲ့စိတ်တစားယုတ်အဲ့ဒီအနေနဲ့သင်တရားအစစ်မြင့်ပြီးတော့မှယဟန္တာတိဖြစ်သွားတယ်မဟုတ်ဘူးလား။ဟောအဲ့ဒါကနိဗ္ဗာန်အစရှိတည်ဖြင့်ရုပ်တည်နံမျိုးတည်တည်ချာချာအသေးစိတ်ခွဲလိုက်တာ။အဲ့ဒါအဘိဓမ္မာ။ဟုတ်ပြီနော်။နောက်ဘုရားရှင်ကတရားဟောတဲ့နေရာမှာမေးလိုက်ဖြေလိုက်အဲ့လိုအမေးအဖြေနည်းတွေနဲ့လည်းအဘိဓမ္မာမှာပေါ်ပါတယ်။ဒါကြောင့်တုတ်တန်တဲ့အဘိဓမ္မာကပုံပြီးမြတ်နေပါတယ်ရှင်။နောက်တစ်ခုသွားမယ်။နံပါတ်၄ဒီတုတ်တန်မှာတော့ဒီတရားဟောတဲ့နေရာမှာစိတ်ကလေးကိုဖြူစင်အောင်တန့်ရှင်းအောင်ကြည်လင်အောင်နောက်အာယုံတစ်ခုထဲမှာစူးစိုက်နေအောင်လို့ဟောတာမဟုတ်စိတ်တည်ကြည်စေတဲ့ကျင့်စဉ်လို့ရေးထားတယ်။အပြီးတော့မှကြတော့စိတ်စေတသိက်ရုပ်တွေကိုဉာဏ်နဲ့မြင်လာအောင်ထိလုပ်တာ။မောင်မင်းစင်များရှင်အပြီးတော့မှကြတော့ကျမတို့တွေဆော့ဆော့ပြောသလိုပေါ့နော်အပေလေးပုံသားကနေစလို့အမြင့်မြတ်ဆုံးပုဂ္ဂိုလ်တွေဖြစ်တဲ့တရားယဟန္တာတွေအထိပေါ့နော်တကယ်တမ်းကျတော့အရှိတရားဟာစိတ်စေတသိက်ယုတ်အစရှိတဲ့တရားတွေဒီတရားယဟန္တာမှာရှိတဲ့စိတ်စေတသိက်ယုတ်တရားကဒီလိုနောက်ပြီးတော့ဟဲ့လားလူပုဂ္ဂိုလ်တွေမှာရှိတဲ့စိတ်စေတသိက်ယုတ်တရားရဲ့သဘောတဘာဝကဒီလိုအပေလေးပုံသားမှာရှိတဲ့စိတ်စေတသိက်ယုတ်တရားတွေကဒီလိုဥထုဇင်တာဆိုရင်လူပဲဖြစ်စေ၊နတ်ပဲဖြစ်စေနောက်ပြီးတော့ဆော့ဆော့ပြောတဲ့အပေပုံသားတွေပဲဖြစ်စေအကုသိုလ်စိတ်ဖြစ်တယ်ဆိုရင်ဒီစိတ်တွေပဲအပေပုံနာမဟုတ်လို့တမျိုးလူမဟုတ်လို့တမျိုးနတ်မဟုတ်လို့တမျိုးမဟုတ်ဘူးကုသိုလ်စိတ်ဖြစ်တယ်ဆိုရင်လေတရိစ္ဆာန်မှာဖြစ်တဲ့ကုသိုလ်လူမှာဖြစ်တဲ့ကုသိုလ်နတ်မှာဖြစ်တဲ့ကုသိုလ်အတူတူပဲကုသိုလ်စိတ်ကဒါပဲဒီရတဲ့ရပဲဖြစ်တယ်ဆိုပြီးတော့မှတည်တည်ချာချာညံ့နေမိအောင်လို့ပေါ်ကြပေးတာပေါ့နော်ဟုတ်ပြီနံပါတ်5တရားအစုအပေါင်း21,000မျိုးရှိတာတုတ်တန်အဘိဓမ္မာမှာတော့တရားအစုအပေါင်း42,000ထိရှိသွားပြီဆိုတော့ပါဝင်တဲ့တရားအရေးအတွက်ကလည်းပို့ပြီးတော့များနေတာမဟုတ်အဘိဓမ္မာဒီအစစရရတာလုံနေပါတယ်ဟုတ်ပြီဒါကြောင့်ဓမ္မမိတ်ဆင်များရှင်စာမျက်နှာတိုင်းရင်ကောင်းကလေးကိုကြည့်ထားပါအဲ့ဒီထဲမှာမှဓမ္မမိတ်ဆွေတို့တွေရပါတော့မက်ခင်ဆွေလိုင်းမိုက်လေးဖွင့်လိုက်ပါမိုက်လေးဖွင့်လိုက်ပြီးတော့အဲ့ဒီစာမျက်နှာတိုင်းရင်ကောင်းကထို့ကြောင့်ဓမ္မချင်းသူပါလေးရဲ့ဆိုတာလေးကိုဖတ်ပေးပါရှင်ထို့ကြောင့်ဓမ္မဇင်တုပါလေအဘိဓမ္မာပိတကသည်တုတ်တံပိတကထက်တမြတ်သောတရားအမှန်တကယ်ထင်ရှားရှိသောတရားအဖြစ်တော်၎င်းနှင့်အကုသို့ကုသို့ဟောနည်းအဖြစ်တော်၎င်းသုံးခန္ဓာ၅ပါးဟောနည်းအဖြစ်တော်၎င်း၄ခြင်းစဉ်အဖြစ်တော်၎င်း၅ဓမ္မခန္ဓာအရေတွင်အဖြစ်တော်၎င်းသာလွန်ထူးထန်သောတရားတော်ဖြစ်၍အဘိဓမ္မာဟုခေါ်ဆိုရပါသည်ရှင်โอเคပါကျေးဇူးပါရှင်ဟုတ်ပြီเนาะအဲ့ဒါဆိုရင်ကျမတို့ရဲ့မှတ်စုစာမျက်နှာစာမျက်နှာဓာတ်ရင်ကောက်ကိုကြည့်မယ်เนาะအားလုံးကြည့်လိုက်အဲ့ဒီမှာကြည့်လိုက်တဲ့အခါကျတော့အဘိဓမ္မာဟုအမည်ရခြင်းတဲ့တွေ့တယ်เนาะအဘိဓမ္မာဟုအမည်ရခြင်းဩအလေလေးမှာမနေ့ကသင်ခဲ့တဲ့ဥစ္စာကြီးအဘိတာလွန်သောထူဆန်းသောဓမ္မတရားတော်အဘိဓမ္မာတာလွန်ထူဆန်းသောတရားတော်ဘာတူထက်တာလွန်ထူဆန်းတာလဲတုတ်တန်တရားတွေထက်တာလွန်ထူဆန်းတာဟုတ်ပြီနော်တာလွန်ထူဆန်းတဲ့အချက်တွေကိုလည်းအခုဆရာမကနေပြီးအချက်၅ချက်နဲ့ပြောပြီးပြောပြပြီးသွားပြီဓမ္မကခွဲထွက်တဲ့တရားချင်းတူပါရဲ့နဲ့ဟဲ့လားတုတ်တန်ဓမ္မထက်အဘိဓမ္မာဓမ္မကအဆဆရရာတာလွန်နေတာမို့တာလွန်ထူဆန်းသောတရားတော်လို့ခေါ်ဆိုခြင်းဖြစ်ပါလေရှင်ရသွားပြီရသွားပြီဆိုရင်ဓမ္မမိတ်ဆွေများကိုစာမျက်နှာတိုင်းရင်ကောက်ကမနေ့ကအကုန်လုံးတင်ပြီးသွားပြီဆိုတော့ဒီနေ့စာမျက်နှာတိုင်းရင်ကောက်မဟုတ်ဘူးเนาะတိုင်းရင်မဟုတ်ကစာမျက်နှာတွေအကုန်လုံးတင်ပြီးသွားပြီဖြစ်တဲ့အတွက်ဒီနေ့စာမျက်နှာနာကြီးကိုသွားမယ်မနေ့ကသင်ခန်းစာရဲ့အဆက်ကလေးကိုသွားပါမယ်ဘာကိုသွားမလဲဆိုရင်ပရမတ္ထတရားအဲ့ဒါလေးဆရာမမပြောရသေးဘူးအားလုံးမင်းစာအုပ်ကိုကြည့်မယ်เนาะအဲ့ဒီထဲမှာစာမဖတ်သေးတဲ့သူဟုတ်ပြီမမွှမ်းမွေးเนาะပရမတ္ထတရားကိုဖတ်ပေးမယ်เนาะဟုတ်ကဲ့ပါရှင်ပရမတ္ထတရားမြတ်သောတရားမြတ်သောသဗ္ဗညုတဉာဏ်တော်မြတ်ဤအာယုံဖြစ်သောတရားနှင့်အမှန်တကယ်ထင်ရှားရှိ၍မိမိတို့ဇာညာသဘောလက္ခဏာများမှမဖောက်မပြန်မှန်ကန်တက်မှတ်သောသဘောတရား
แต่ชีแต่แม่อารมณ์ดูอีกชกดานาพิจารณาจิเนียตยาทุกทุกยาจะอาเพื่อที่จะแต่เชิงกูจิเนียหูพอบาดีโอเคมาไม่สมยาแต่ที่ยินดีมานักคุชิเลยประมาณถ้าแต่ยาเนี่ยจิเนียตยาจิเนียตยาเรื่องเลยไฮไลท์เลยเนี่ยพี่อ๋อจิเมนอ๋อประมาณถ้าแต่ยาลูกคอเร่เซ่เซ่ตะเต้ยโยนี่แบบเอร่าบุมันนี่ก็เลี้ยงหูติงเกเรปัญญาเตยาสุบีปัญญาเตยาตะบ้าโอติงเกเรนักขุปองเนาะ5บาไอ้นี่5บาโออภิธรรมทเตยา5บาโลติงเกเรเอ้ออะคุปรมัตถเตยา4บาเยตะบ้าโออธิเผ่ปุสุทาเรเม็ดเตเรเม็ดเตตัปปิญุตญันโดเม็ดเยอายุงเนาะไอ้หลูญูပြောเรดีเตยาดิฮาหั่นล่ะอมันตะเกเทียนชาชิปีโดมามิมิโรสัญญาตะบ้าลักษณะเนี่ยนี่เลยเบร้อมามะผ่องหมินเปียนมันกันเต็มแมตติเลยไอ้อะไรโหเสียมาပြောมั้ยเนาะเนี่ยเต็มอะล่ะดีธรรมะก็คว่แถ่เตเตียจินดูไปมั้ยตกตันเทอภิธรรมอสสยายาตาลุนนี่ดิเนี่ยเต็มนอกจากจ้ะรอดีโลเตียฤดูติดาตัปปิญุตญ์หวยญันโดเยอายุผิดติถ้าจ้องเลยเนี่ยเต็มป้อแล้วพี่รอนัมเบอร์1มารอดีเตียฤดูตะเกณฑ์ရှိနေတယ်ရှင်ไม่ရှိတဲ့เตียฤดูหมอกอมันตะเกณฑ์ทินชาရှိတယ်เตียฤดูနော်မိမိတို့ဆံရသဘောလက္ခဏာတွေကနေဘယ်တော့မှမဖောက်ပြန်ဘူးဟလာမပြောင်းလဲဘူးတဲ့မှန်ကန်တက်မှတ်တဲ့သဘောတရားတဲ့နော်အောက်ကတော့အနှစ်ကလေးရတော့တက်ရှိတက်မဲ့အာလုံးတို့ရဲ့အချုပ်ပရနာတဲ့အဲ့တော့ဘာလို့ပြောချင်တာလဲဆိုတော့စိတ်ဆိုရင်အာယုံကိုသိမှာပဲအာယုံသိတဲ့သဘောကနေဘယ်တော့မှမပြောင်းလဲဘူးစေတသိက်မှန်ရင်စိတ်ကိုသွားမိတွေ့ပြီးတော့ချဲ့လင်မှာပဲအဲ့ဒီသဘောကနေလည်းမပြောင်းလဲဘူးရုပ်မှန်ရင်ပူရင်တမျိုးအေးရင်တမျိုးသူကလည်းပြောင်းလဲမှာပဲမပြောင်းလဲပဲနေတဲ့ရုပ်ဆိုတာမရှိဘူးနိဗ္ဗာန်ဆိုရင်ဒုက္ခခတ်သိမ်းချုပ်ငြိမ်းတာကသူ့ရဲ့တကယ်အစစ်မှန်တဘာဝတရားပဲအဲ့တော့ဒီစိတ်စေတသိက်ရုပ်နိဗ္ဗာန်နေသည်မူလရှိပြီးသောတဘာဝတရားတွေကနေဘယ်တော့မှပြောင်းလဲမှုမရှိဘူးဖောက်ပြန်မှုဘယ်တော့မှမရှိဘူးဒါကြောင့်မို့လို့လဲပရမတ္ထလို့ခေါ်ရပါတယ်တဲ့ဒီကြည့်ရပြီနော်ဟုတ်ပြီအဲ့တော့ပြဉ္ညတရားကိုကြည့်ကြမယ်အထူးထူးပြပြအားဖြင့်သိစေတတ်ခြင်းကိုပြဉ္ညာလို့ခေါ်တယ်ဟုတ်ကဲ့ဓမ္မမိတ်ဆွေများကျမတို့လူတွေမှာကိုပဲအမျိုးသမီးတွေမှာဆိုရင်လည်းအလားနီလာဖြူပြသူစားဝါဝါအစရှိသည့်ဖြင့်အမည်လေးတွေပေးထားတယ်လေမျိုးသားတွေဆိုရင်လည်းကိုစောကိုမောကိုတော်အမည်တွေမျိုးမျိုးပေးထားတယ်မဟုတ်ဘူးလားအဲ့ဒါကပြဉ္ညာပဲတကယ်တမ်းကျတော့ဟုတ်ချက်ပေါင်းပေါင်းလာကျမအခုပြောလိုက်တဲ့အမည်နာမတွေအမည်နာမတွေကိုဟဲ့လားအမည်နာမတွေရှိတဲ့ပုံကုန်တိုင်းပုံကုန်တိုင်းမှာတကယ်အရှိတရားရုပ်နဲ့နာမ်တွေကြီးပဲဆက်စပ်ကအမည်နာမတွေဆိုတာတကယ်အရှိတရားတွေမဟုတ်ပါဘူးရှင်ဟုတ်ပြီနော်ပြဉ္ညက်ဆိုတာအမည်အားထူးထူးပြပြအားဖြင့်သိစေတတ်တာကိုပြဉ္ညက်ဟုတ်ပါပြီဒီထိရသွားပြီအဲ့တော့အဲ့ဒါလေးကလေဓမ္မမိတ်ဆွေတို့အတွက်ကြံ့ရမယ့်တရားဖြစ်ပါလေအခုနောက်ထပ်ခေါင်းစဉ်တစ်ခုကိုသွားတော့မယ်ပြီးဓမ္မသည်ယရဏကရရွှေအိမ်မှာစတင်ခြင်းနဲ့စာမဖတ်သေးတဲ့ဓမ္မမိတ်ဆွေတွေကစာဖတ်မယ်ကျမကိုစာမဖတ်ရသေးရင်လက်ထောင်ပေးပါဦးမဆုစုစာဖတ်မလားဟုတ်ပြီစုစုဖတ်မယ်နော်ဒီဓမ္မဒီယရဏကရရွှေအိမ်မှာစတင်ခြင်းဆိုတဲ့နမခဝင်းကိုအစဆုံးဖတ်ပြပါ။ဟုတ်။ဒီဓမ္မဒီယရဏကရရွှေအိမ်မှာစတင်ခြင်းဆိုတဲ့နမခဝင်းကိုအစဆုံးဖတ်ပြပါ။ဟုတ်။အပိဓမ္မဒီယရဏကရရွှေအိမ်မှာစတင်ခြင်းဆိုတဲ့နမခဝင်းကိုအစဆုံးဖတ်ပြပါ။အပိဓမ္မဒီယရဏကရရွှေအဘိဓမ္မာသည်ယရဏကရရှုအိမ်မှစတင်ခြင်းအဘိဓမ္မာတရားတော်ကိုသဗ္ဗညုတဉဏ်ရရှိမှသာဟောကြားနိုင်၍ဘုန်းတော်၆ပါးသခင်ဘုရားရှင်၏စကားတော်အစစ်အမှန်ဖြစ်လေသည်မြတ်စွာဘုရားရှင်သည်အရဟတမနှင့်အတူသဗ္ဗညုတဉဏ်ကိုရရှိပြီးနော
ตตตตหะสันโรมูเสสุฑตตหะยรณากะระชุยเอ็งโดไลอภิธรรม9จังโกตะเปญญูตะญัณโณจีภิ9ยะต่ายต่ายพุญญูจัตสาสินจินต้องตัดโดมูติอภิธรรม9จังมา1ธรรมติงกณีจัง2วิบินจัง3ดารุกถาจัง4ปุคคละปัญญัตจัง5กถาวัตถุจัง6ชมัยจัง9ปะทันจังနောက်ဆုံးကျမ်းဖြစ်သောပဌာန်းကျမ်းကိုစင်ကျင်တော်မူသောအခါရောင်ကြည်တော်6ဖြာကွန်မြူတော်မူသည်မဟုတ်အောင်ဆုံးပါโอเคကျေးဇူးပါနောက်တစ်ယောက်ဖတ်မယ်မြတ်စွာဘုရားရှင်၏ရောင်ကြည်တော်6ဖြာမဖတ်သေးတဲ့သူလက်ထောင်ပါအောင ဟုတ်ပြီမတော်တင်တင်ခိုင်ငယ်လက်ထောင်နေနော်မတော်တင်တင်ခိုင်ငယ်ဖတ်လိုက်ပါမြတ်စွာဘုရားရှင်ရောင်ကြည်တော်ချောင်းပြားဖွင့်ပါတယ်လောက်ကြည့်ပါဦးမိုက်ဖွင့်နေနော那個要掉了。媽姨買不會哦,買不會哦,所以那個要掉來咪。噴到咪,噴到咪,噴到咪。ยาสวาพยาศิอิยางจีတော်6ဖြာ1ညိုမောင်တော်ยางจี2วางวินတော်ยางจี3ผู่วินတော်ยางจี4นีญันတော်ยางจี5นีจินจีวาจั่นจั่นยองจี6เปียวเปียวเป็ดยองจีสึกผ่าหามล่ะเซมะโอเคมายาบาดูเดี๋ยวเราทีเดียวอิงบะหลุมล่ะအခုဆီယမကနေပြီးတော့အဘိဓမ္မာတိယရဏကရရွှေအိမ်မှာစတင်ခြင်းဆိုတာလေးကိုသင်ဖို့အတွက်တတတတဟာပုံလေးပေါ့နော်အဲ့ဒါလေးနဲ့အရင်သင်မယ်မြင်တင်မယ်ဆိုတော့အခုလောလောဆယ်ပေါ့နော်ဘိဓမ္မာတရားတော်ကိုတပ္ပိညုတဉဏ်ရရှိပြီးမှဟလာဟောကြားနိုင်၍ဘုန်းတော်၆ပါးသခင်ဘုရားရှင်ရဲ့စကားတော်အစ်စ်အမှန်နဲ့နော်အဲ့ဒါလေးကိုသိမြတ်စွာဘုရားရှင်ဒီအရဟတမင်းနဲ့အတူတပ္ပိညုတဉဏ်ကိုရရှိပြီးတတတတဟဆန်တယ်ဆိုတော့ဒီဟာလေးပဲပေါ့တပ္ပိညုတဉဏ်ရပြီးတော့ဘယ်နေရာဘယ်ဒေသကိုမှမကြွသေးပဲတနေရမှာ9ရက်နဲ့9နေရတည်င်းသုံးနာကိုတတတတဟာလို့ခေါ်ပါလိမ့်ရှင်။အဲ့တော့အဲ့ဒါလို့တည်င်းသုံးတဲ့အခါမှာတဲ့နော်သဒုဒ္ဓတတဟာယရဏကရရွှေအိမ်တော်မှာအဘိဓမ္မာ9ကျမ်းကိုတပ္ပိညုတဉာဏ်ကြီးဖြင့်9ရက်တိုင်းကွန်မြူကျက်စာစင်ကျင်သုံးတတ်ပါတယ်တဲ့။အဲ့ဒါဘယ်နေရာလေးလဲဆိုတော့ဓမ္မမိတ်ဆွေများအခုမျှားထိုးထားတဲ့နံပါတ်4ယရဏကရတတ္တဟာလို့ရေးထားတဲ့နေရာလေးဟုတ်ပြီနော်အဲ့ဒီမှာပါလို့တာလေအဘိဓမ္မာ9ကျမ်းကိုတပ္ပိညုတဉဏ်ကြီးနဲ့9ရက်တိုင်းကုမျိုးချက်စာဆင်ကျင်လာပါတယ်ဒီပုံလေးကိုခဏကြည့်ထားပြီးဆရာမကအဲ့ဒါလေးကိုအခုစပြီးတော့ပြောတော့မယ်နံပါတ်1တပ္ပိညုတဉဏ်ရရှိရာဘောဓိပင်နဲ့ရွှေပလင်နေရာဒီနံပါတ်1နေရာပဲဖြစ်ပါတယ်အဲ့ဒီနေရာမှာကျမတို့ဘုရားရှင်ဒီ9ရက်တည်းတည်င်းသုံးခဲ့ပါတယ်အဲ့ဒါလေးနဲ့ပတ်သက်ပြီးတော့ရှင်းပြပေးမယ်နော်။ဖျားဖြစ်တော်မူပြီးကျမတို့ရဲ့မြတ်စွာဘုရားရှင်ဒီဆက်မပုံဘူး။ဖျားဖြစ်တော်မူပြီးတဲ့ကျမတို့ရဲ့မြတ်စွာဘုရားရှင်ဟာဒီဘောဓိပင်အမှားပဲဆက်လက်ပြီးတော့ပရိသတ်သမုပ္ပါကိုအနုလုံပဏိလို့ခုနှစ်ရက်တိတိပေါ့နော်။ဟာလေအပြန်အလှန်အထက်အောက်ဆင်ကျင်သုံးသက်တယ်အဲ့ဒီလိုမျိုးစင်ကျင်သုံးသက်ပြီးတော့မှနုလုံတိလုံပေါ့နော်ခုနှစ်ရက်တိတိစင်ကျင်သုံးသက်ပြီးတော့မှနေနေတဲ့အချိန်မှာပဲနှစ်တရာလာကြည့်ပြီးတော့တိတ်တတ်မင်းသားဖျားဖြစ်တာမဟုတ်ဘူးနဲ့တူတယ်ဖျားဖြစ်အောင်လုပ်ဖို့တခြားတရားတွေကြံနေသေးလို့ဆက်ပြီးတော့ကြင့်နေတာနဲ့တူတယ်ဖျားမှမဖြစ်သေးပဲကိုအဆရှိသည်ဖြင့်ပြောနေတဲ့အတန်ကြီးကြတော့နှစ်တရာတန်တရာတွေဖြစ်နေတန်တရာတွေဖြစ်နေတော့မယ်သူတို့တန်တရာကိုပေဖျားမှဖြစ်မယ်လို့စိတ်ထဲမှာအဲ့ဒီလိုမျိုးတွေးထားပါတယ်။
คนนี้เนี่ยที่ไอ้ที่เอามาไปเสร็จแล้วพี่รอตะเตียนตรงนี้รอนี่รอมูราโกบอดี้เป็นเอามาชื่อชวยปลินมาคนเนี่ยนี่รามุปลินกาตัตตาหะคนเนี่ยพี่พี่ได้คามาก้องกินเนี่ยอิญจีโกตัดตัวเลยพี่รอขณะกูรอก็นี่ยีอสงนี่อสงตะบูปยาดีหาวปยาเราหมดเลยญะลงหนอตะเพ็ดก็นี่มีอเลียนนี่ตอกเยเจนเนี่ยญะลงหนอตะเพ็ดก็นี่ยีอเลียนนี่ตะตื่นๆซี้เดခန္ဓာကိုယ်မှာရှိတဲ့နှစ်ခုသောနေရာတွေဖြစ်တယ်။နားနှစ်ဖက်နှာခေါင်းနှစ်ပေါက်ပခုံးနှစ်ဖက်လက်နှစ်ဖက်ခန္ဓာကိုယ်ရှေ့ပိုင်းနောက်ပိုင်းခြေနှစ်ဖက်ပေါ့အစရှိတဲ့နေရာတွေအားလုံးကနေတနေရာနေမိလျံနေတဝုံဝုံတောက်တနေရာကနေရေအလင်းနေတတွင်တွင်စီးအဲ့လိုမတူတဲ့တကူမျိုးကိုတပြိုင်နက်တည်းပြတာပါဘလောက်တောင်သေးစိတ်သွားလဲဆိုရင်ခန္ဓာကိုယ်မှာရှိတဲ့မွေးညင်းပေါက်တော်လေးတွေကတပေါက်တော်ကနေရေအလင်းနေထွက်ရင်တပေါက်တော်ကနေမိလျံနေတောက်တာမျိုးပါအဲ့ဒီလိုမျိုးကိုပြတော့မှနတ်တရားအရင်အော်တာပြီးတော့မှဖျားမို့လို့ဒီလိုတကူမျိုးကိုပြနိုင်တယ်ဖျားဖြစ်တာတေးကြပြီဆိုပြီးလက်ခံလိုက်တာလေနတ်တရားတဏှာကိုပယ်ဖြောက်ပြီးတဲ့ကျမတို့မြတ်စွာဘုရားရှင်ဒီကောင်းကင်ရဲ့အမြင့်ကြီးကနေပြန်လဲသက်ဆင်းလာပြီးတော့မှဘောဓိပင်ရဲ့အရှိမြောက်တောင်ကိုပေါ့နော်ကြွသွားပါလေအဲ့ဒီနာကလေးကတော့အခုနံပါတ်2အာနိမိတတတဟာလို့ရေးထားတဲ့နေရာလေးပဲဖြစ်ပါလေအဲ့ဒီနာလေးကနေပြီးတော့မှဘောဓိပင်ရဲ့ရွှေပလင်ကြီးကိုမှတ်မိတ်သောမျက်စိနဲ့နိမ့်ညညကြည့်ရင်းနဲ့အချိန်ခွနရဲ့ကုံကားပါလေရှင်အဲ့ဒါကိုတော့ဘာလို့ခေါ်လဲဆိုရင်ဘောဓိပင်အနိအနာမှာအချိန်ခွနရဲ့ကုံသွားတာကိုအနိမိတာတတဟလေးသင်ချင်းနဲ့ကပါတသိန်းကာလပတ်လုံးဒီပါရမီတော်လေးကိုဖြည့်ကျင့်စည်းပူးလာရင်ဒီဘောဓိပင်အောက်မှာတပ်ပိညုတဉဏ်ကိုရပြီးဖျားဖြစ်ပြီးဆိုပြီးအမတန်ဝမ်းမြောက်တော်မူတဲ့စိတ်နဲ့ကြည့်ရှုတော်မူခြင်းဖြစ်တယ်ရှင်ပြီးတော့နံပါတ်3နေရာပြောင်းသွားပါပြီအဲ့ဒါကတော့ဒီဘောဓိပင်နဲ့အနိမိတတတ္တဟာရဲ့ဂျားထဲမှာအရှိနဲ့အနောက်နဲ့လူလာခောက်ပြန်ဇင်းချံရှောင်ရင်းနဲ့အချိန်ခုနှစ်ရက်ကုန်သွားတာကိုတော့ဇင်ကမတတ္တဟာလို့အမည်ပေးပါတယ်တတ္တဟာ3မျိုးပြီးသွားပြီ4ခုမြောက်ရောက်ပြီနံပါတ်4ယရဏကရတတ္တဟာအခုပြောကျင်တဲ့နေရာလေးပဲဖြစ်ပါတယ်အဲ့ဒီယရဏကရတတဟာလို့ခေါ်တဲ့နတ်တီဖန်ဆင်းပေးထားတဲ့ယရဏကရရွှေအိမ်တော်လေးထဲမှာအဘိဓမ္မာခုနှစ်ကျမ်းကိုစင်ကျင်သုံးသပ်ရင်းနဲ့အချိန်ခုနှစ်ရက်ပုံသွားတာပါရှင်။အဲ့ဒါလို့စင်ကျင်သုံးသပ်တဲ့အခါမှာပထမဦးစွာအဘိဓမ္မာခုနှစ်ကျမ်းတွေကရှေ့၆ကျမ်းကိုစင်ကျင်စင်မာတော့တရားနည်းကကျင်းနေတယ်။တပ်ပိညုတဉဏ်ကအမတန်ကျယ်နေတယ်။ကျင်းတဲ့တရားကိုကျယ်ဝန်းတဲ့တပ်ပိညုတဉဏ်နဲ့စိတ်ကြိုက်ယူဖို့ဝင်မရဘဲနဲ့နောက်ဆုံးပဋ္ဌာန်းကျမ်းကိုဆင်ကျင်တော့မှပဋ္ဌာန်းကျမ်းကလည်းအတိုင်းစားမရှိအောင်ကျေဝန်းဆင်ကျင်တဲ့တပ်ပိညုတဉဏ်တော်လည်းအလွန်ကျေဝန်းပြီးတော့ကျေဝန်းတဲ့ပဋ္ဌာန်းကျေဝန်းတဲ့တပ်ပိညုတဉဏ်တော်တစ်ထပ်သေးသွားကြပြီးတော့မှစိတ်ကြိုက်မျိုးကွန်ကျက်စားခွင့်ရရင်နှစ်သက်မှုပီတိသောမနတာတွေဖြစ်လာတယ်စိတ်တွေတိတ်ပြီးတော့ကြည်လင်လာတယ်စိတ်တို့ရဲ့မိယာဟတရယုတ်နှလုံးသွေးတွေကလည်းပြန်ကြည်လာတာပေါ့နှလုံးသွေးတွေဒီတစ်ခုလုံးကိုလှည့်ပတ်စည်းစင်းနေတာမို့တကူလုံးမှာရှိတဲ့သွေးတွေနဲ့ဆက်ဆက်နေတဲ့ရုပ်အည်ပြားအားလုံးကြည်လင်လာပြီးကြည်လင်တဲ့တကူလုံးကနေပြီးတော့ခန္ဓာကိုယ်ရဲ့အယောင်အစင်းတိုင်းရောင်ကြည်တော်6ပါးမြုပ်ကွန်တာပါဟုတ်ကဲ့နံပါတ်1ညိုမှောင်တဲ့ရောင်ကြည်ဖျားရှင်ခန္ဓာကိုယ်ရဲ့ညိုတဲ့မှောင်တဲ့နေရာတွေဖြစ်တဲ့စံတော်မျက်ခုံးမွေးတော်မျက်တောင်မွေးတော်မျက်နှာဝန်းတော်မုတ်ဆိတ်ကျင်ဆွဲဆဆလေးတွေရှိတယ်အဲ့ဒီလိုနေရာကနေညမောင်နဲ့ရောင်ကြီးထွက်ပါလေရှင့်။နှစ်ဝါဝင်းသောရောင်ကြီး။ဘုရားရှင်ခန္ဓာကိုယ်ရဲ့အည်ပြားတော်အားလုံးဒီရွှေအစင်းကဲ့သို့ဝါဝင်းနေတာမို့လို့ဝါဝင်းသောရောင်ကြီးပုံမျိုးပါလေရှင့်။သုံးဖြူဝင်းသောရောင်ကြီး။ဘုရားရှင်ခန္ဓာကိုယ်ရဲ့ဖြူတဲ့နေရာတွေကတော့သွားတော်မျက်နှာဝန်းပင်နာမှာရှိတဲ့မျက်ဖြူတော်။နောက်ပြီးတော့ခန္ဓာကိုယ်အတွင်းမှာရှိတဲ့အယိုးတော်။အဲ့ဒီနေရာတွေကနေပြီးတော့ဖြူဝင်းတဲ့ရောင်ကြီးတော်ဒီပုံမျိုးပါလေရှင့်။လေနီမြန်းနဲ့ရောင်ကြည်ဘုရားရှင်ခန္ဓာကိုယ်မှာနီမြန်းတဲ့နေရာတွေကတော့နှုတ်ခမ်းတော်ရှာတော်သွေးတော်ခန္ဓာကိုယ်ထဲမှာစီးဆင်းနေတဲ့သွေးတော်ပြီးတော့ခန္ဓာကိုယ်အတွင်းသားအသားတော်အဲ့ဒီနေရာတွေကနေထွက်ပေါ်တာကနီမြန်းနဲ့ရောင်ကြည်ပါငါနီချင်းချင်းဝါချက်ချက်ရောင်ကြည်ဆိုတာကတော့အနီဘက်လဲမကြားအဝါနုနုပေါ့နော်အဝါဘက်လဲမကြားအနီနုနုအဲ့ဒီလိုမျိုးအနီနဲ့အဝါရောနေတဲ့အရာမျိုးတွေလက်ဖွားတော်ခြေဖွားတော်လက်ဖွားတော်နှစ်ဖက်ခြေဖွားတော်နှစ်ဖက်နောက်ပြီးတော့ခြေသေးလက်သေးတော်တွေကနေထွက်ပါလေ6ပြုံးပြည့်ရောင်ကြီးအဲ့ဒါကတော့ဖ
พยาชินขนาบัวถวัดดามะหุเพเนปฐมถวัดทาบีดายองจีรงาบากะเนตันเปลี่ยนมีรอมาไอ้ลงตองลงประมาณเอมตันจีมาเดอนีทาမျိုးเนี่ยถวัดปาเรชิพยาชินขนาบัวยองจีรถวัดดาดีจมารุอคุพุทธสินตุรอดิโกพูเหมาะในคามาสินตุรอเยอะนอกเพ่มาปูซอทาเดยองจีรสะไว้ลีดิชิจาเดมะปูลาเอริอยวยลောက်ถวัดดามะหุคุขนาโกตโกลงกะเนเอริจมารุณีทายเนี่ย32บงสัจจวละอนันติถั่วตะโลเบี้ยปั่นวินเจมาရှိတယ်အခြားသောစัจจวละတိုက်တွေဒီပါပြန့်နှံ့ပြီးရောက်ရှိသွားတာဒါကြောင့်မို့လို့ရောင်ကြီးတော်ဒီစัจจวละအနှံ့ကိုရောက်ရှိသွားတော့တချို့သောနတ်ပြမာတွေဒီဖျားပွင့်မှန်မသိသေးပဲရောင်ကြီးတော်ဒီကြောင့်ဖျားပွင့်မှန်သိတယ်သိပြီးတော့မှအဲ့ဒီမှာဖျားရှင်ရှိရအရက်ကိုရောက်လာကြပြီးပူးမြော်ကြပူဇော်ကြကတော့ကြမျက်နှာကြနဲ့အပိဓမ္မာတွေပဋ္ဌာန်းတွေကိုစင်ကျင်လို့စိတ်တည်ကြည်ယုတ်တည်ကြည်ရောင်ကြည်တော်တွေကိုမြို့ရောင်ကြည်တော်တွေကြောင့်သိရှိတဲ့နတ်ပြမာတွေပူဇော်ဖျားရှင်သည်ဒီအပိဓမ္မာတွေကပဲဖျားရှင်ကိုညံဒီအယံပွင့်အောင်နတ်ပြမာတွေလာရပူဇော်ရလို့ကံဒီအယံမြင့်အောင်လို့ပြုလုပ်ပေးနိုင်တဲ့တရားဒါကြောင့်ဓမ္မမိတ်ဆွေတို့ဒီနေ့လေ့လာသင်ယူနေတဲ့အပိဓမ္မာကိုပေါ့ပေါ့ဆဆလုံးဝမအောင်မိပါနဲ့။ဟုတ်ပြီနော်။ဖျားရှင်လို့ပုံပုံတော့ညံနေပွင့်ပြီးတော့ကံနေမြင့်စေတဲ့တရားမြတ်ဒေသနာတော်ဖြစ်တာမို့ကျမတို့ဓမ္မမိတ်ဆွေတို့အမတန်သိတဲ့နဲ့လုံးဝလက်မလွတ်သိတဲ့တရား။ဖျားရှင်ဒီဖျားဖြစ်ကစားဒီလိုမျိုးတနေရာမှာ9ရက်နဲ့9နေရာတည်င်းသုံးနေတဲ့မှာအဲ့ဒီအဘိဓမ္မာတွေပဋ္ဌာန်းတွေစင်ကျင်တဲ့၄ခုမြောက်နေရာမှာပဲရောင်ကြီးတော်ဒီကိုမျိုးပြီးတော့အခုလိုမျိုးဖုံးတကိုးတွေအမတန်တက်ခဲ့တာဖြစ်ပါရဲ့ရှင်။ရပြီနော်။ဒါလေးတည်သွားပြီအဲ့တော့ဆော့ဆော့ကတတတတဟာလေးကိုပြန်ပြအဲ့ဒီတတတတဟာလေးကိုအချင်းပြောပြပေးရမယ်နော်ဖျားရှင်ဟာ၄ခုမြောက်ယရဏကရတတဟာမှာတည်င်းသုံးပြီးတော့၅ခုမြောက်ဘောဓိပင်ရဲ့အရှိတက်တဲ့စိတ်ကြောင်းညောင်ပင်မှာတည်င်းသုံးနေစိတ်ကြောင်းသားတွေစိတ်ကြောင်းနဲ့ညောင်ပင်ကိုအစပါလာလို့ခေါ်ပြီး9ရက်နေတာတတဟာအဲ့ဒီမှာဖလသမပတ်ဇန်သမပတ်တွေကိုပဲဝင်စားပါတယ်ရှင်ပြီးတော့ဘောဓိပင်ရဲ့ဆရာမတို့အဲ့ဒါလေးကကြတော့အရှိတောင်တောင်ဖြစ်သွားတာပေါ့နော်အရှိတောင်တောင်အဲ့ဒီနေရာလေးမှာကြတော့အရှိမြောက်တောင်နင်းဆရာမဟုတ်တယ်အရှိတောင်တောင်အဲ့ဒီအရှိတောင်တောင်နေရာလေးမှာကြတော့မရှိလဲဆိုရင်မွတ်စလင်ဒါအိုင်ရှိတယ်ပြီးတော့ကြီးပင်ရှိတယ်မုစလင်နာအိုင်နီချီပင်ရဲ့မှာဖလသမပတ်စံသမပတ်တွေကိုဝင်စားတယ်။အဲ့ဒါလိုမျိုးဝင်စားတဲ့အခါကျတော့လေကြီးမိုးကြီးတွေတိုက်လေပြင်းမုန်တိုင်းတွေကျလာတော့မုစလင်နာအိုင်ရဲ့ငကားမင်းကထွက်ပေါ်သူ့ခန္ဓာကိုယ်အတဘောကိုအကြီးကြီးဖန်ဆင်းကျမတို့ဘုရားရှင်ကိုတကူးနဲ့အမိုးအကာအရေးကောင်းကောင်းရအောင်လုပ်နိုင်ပြီမဲ့အဲ့ဒါထက်ကိုတိုင်ကိုလို့အားကိုခန္ဓာနဲ့ပူဇော်တာကိုပြီးအကျိုးရှိတယ်ဆိုပြီးမိမိခန္ဓာကိုအတ္တဘောနဲ့ရစ်ပန်းပြီးတော့မှပပင်းခွက်ကြီးနဲ့မိုးထားပြီးတဲ့အကာအယံအမိုးရအောင်လုပ်ပြီးတာပေါ့ကိုတိုင်ကိုခန္ဓာကိုနဲ့ပူဇော်တာပေါ့ဟုတ်ပြီနော်အဲ့လိုမျိုးနဲ့ပဲပူဇော်ထားတာဖြစ်တဲ့အတွက်လေမြင့်မုန်တိုင်းတွေတိုက်ပြီးမယ်လေကြီးမိုးကြီးကြပြီးမယ်ဖျားရှင်ဒီအေးအေးချမ်းချမ်းနဲ့ဖလတ်တမပတ်စံတမပတ်တွေကိုတောက်လျှောက်ဝင်စားနိုင်ခဲ့ပါလိမ့်ရှင်မုစလင်ဒါအိုင်နီးမှာ9ရက်မှမုစလင်ဒါတတကပြီးတော့နောက်တနေရာပြောင်းပြီးဘောဓိပင်ရဲ့တောင်တောင်တဲ့တဲ့လင်းလွန်းပင်အဲ့ဒီလင်းလွန်းပင်ရှိရာအရမ်းမှာပြောင်းရွှေ့ပြီးတော့မှဟလာဖလသမပတ်ဇန်သမပတ်တွေကိုဝင်စားရင်းနဲ့9ရက်လင်းလွန်းပင်ကိုပါဠိလိုရာစာယရဏ9ရက်ကုန်သွားတော့တတဟရာစာယရဏတတဟစုစုပေါင်းတနေရာမှာ9ရက်နဲ့9နေရာအထိပြောင်းတာမို့လို့တတတတဟဟုတ်ပြီအဲ့ဒီတော့မျိုးခဏရဲ့ပြည့်သွားပြီးတဲ့နောက်ပိုင်းမှာကျမတို့ဘုရားရှင်ဟာဒီရက်တွေအတော်အတွင်းမှာဖလသမပတ်ဇန်သမပတ်ဝင်စားခြင်းပရိစ္ဆေသမုပ္ပတ်ကိုစင်ကျင်ခြင်းအပိဓမ္မာပဋ္ဌာန်းတရားတော်တွေကိုနှလုံးသွင်းခြင်းအစရှိတဲ့တရားတွေကိုပဲထောက်ရှောက်ပြုလုပ်နေရင်းနဲ့ခန္ဓာကိုယ်ကိုရေချိုးတန့်စင်တာတွေဆွန့်ဖုံးပေးတာတွေဘာတစ်ခုမှမလုပ်ဖြစ်ခဲ့ဘူးအခုကျမှအဲ့လိုလုပ်ခြင်းနဲ့စိတ်ဖြစ်ပေါ်ပါတယ်ဟော49ရက်လုံးလုံးဒီအတိုင်းနေတယ်ဆိုတော့လေတန့်စင်ပါမလားတဲ့ဓမ္မမိတ်ဆွေများရဲ့အတိတ်ဘဝကပြုခဲ့တဲ့ကောင်းမှုကုသိုလ်ကံဘုန်းတော်ကံတော်ညံတော်ပါရမီတော်တကူတော်တွေအနန္တရှိတဲ့ဘုရားရှင်ဟာရေမချိုးပေမဲ့လေခန္ဓာကိုယ်ကအလိုလိုတန့်စင်ပြီးသားဖြစ်ပါတယ်။ဟ
ဟုတ်ပြီနော်ဒါပေမဲ့လူသားတွေရဲ့ထုံတန်းစင်လာကိုမစွန့်လို့တဲ့ဘုရားရှင်ဟာလူသားတွေရဲ့အပြုတ်မှုတိုင်းပြုတ်မှုခြင်းပဲဖြစ်တယ်ရေချိုးတန်းစင်နာတို့အစရှိတီတို့ကိုပြုတ်တာပေါ့နော်အဲ့တော့အခုလိုမျိုးပြုတ်မယ်လို့စဉ်းစားတဲ့အခါမှာတရားမင်းကဘုရားရှင်ရဲ့စိတ်တော်ကိုအလိုလိုသိပြီးလို့အတ္တမြတ်တွေကိုယူဆောင်ပေးတာဖြစ်တဲ့အတွက်ဒီမျက်နာတက်တာတွေကတွင်းစေးတာတွေနောက်ပြီးတော့စိတ်ချက်စုတီဖုံးပေးပြီးတော့ကျင့်ကြီးကျင့်ငယ်ဆွနာရီခန္ဓာကိုယ်နဲ့ပတ်သက်တဲ့ပြုတ်တင်တဲ့ကိစ္စတွေအားလုံးပြီးသွားပြီတပါလေးအေးအေးဆေးဆေးသတင်းသုံးနေစဉ်ဟောလာပြီဘသူတွေလာတာလဲဥက္ကလပါတိုင်းသားမြန်မာနိုင်ငံသားတွေဖြစ်တဲ့တဖုံသားနဲ့ဗလီကညီနောင်နှစ်ဦးသည်ကွန်ကူတန်ရောင်းဝယ်ဖို့အိန္ဒိယနိုင်ငံကိုရောက်လာတာပါအဲ့တော့လမ်းမှာဆွေမျိုးတော်ခဲ့ဘူးအရင်ဘဝတည်းကဆွေမျိုးတော်ဆက်ခဲ့ဘူးတဲ့နှစ်ကနေတတိပေးလိုက်တယ်ဖျားပွင့်နေပြီဖျားရှင်ကိုသွားလူเสียရှိတာလူတရားနာအဲ့လိုမျိုးပြောလိုက်တော့သူတို့ကနေပြီးတော့မှဘုရားရှင်ရှိရာရဲ့ကိုဆိုက်ဆိုက်မြဲ့မြဲ့ရောက်လာတာပေါ့သူတို့မှာပါတဲ့မုံကြွက်ကြည့်ပြားမုံဆုပ်အစရှိပြီတို့ကိုစက္ကပ်လူတန်းပါလေဘုရားရှင်မှာတပိတ်မရှိပါဘူးအဲ့တော့သတ္တမဟာရီနဲ့ပြည်ကနတ်မင်းကြီးလေးပါးကနေပြီးတော့မှဒီအကြောင်းကိုသိတာမဟုတ်လို့ယရနာတပိတ်တွေကိုချက်ချင်းလာပြီးစက္ကပ်တယ်ဘုရားရှင်ကနေပယ်မြင့်လိုက်တယ်အလိုက်တသိနဲ့ပြောင်းပြီးကြံ့မြို့တပိတ်တွေကိုအဲ့ဒီမှာ၄ဦးဆိုတော့၄လုံးတပည့်တော်တပိတ်ကိုယူပါတပည့်တော်တပိတ်ကိုယူပါအပြိုင်ဆိုင်ဆက်ကတ်နေတာသူတို့၄ဦးလုံးကိုတနာတယ်ဘုရားရှင်ဒီတပိတ်၄လုံးလုံးကိုအလှခံလိုက်ပြီးတော့ဆင့်လိုက်တယ်ဖိချလိုက်ပြီးတလုံးနဲ့ဖြစ်ပါစေတရီလို့ဒိဋ္ဌန်တဲ့အခါအနာရီ၄ခုရှိတယ်တပိတ်တလုံးနဲ့ဖြစ်သွားပြီးတဖုတ်သားနဲ့ဗလိကလူတွေမုတ်ကြွက်ချင်ပြားမုံဆုပ်တို့ကိုအလှခံပြီးတော့မှအဲ့ဒီမှာဖုံးပေးသုံးဆောင်တာပေါ့ဆရာမပြောပြချင်တာကသူတို့တွေဒီဘသူကမှဖျားရှင်ကိုမဖူးရသေးတဲ့ပထမဦးဆုံးဖူးခွင့်ရတာမို့ဖျားဖူးဦးဆိုတဲ့ဂုံပုတ်ကိုရပြီးတဲ့အပြင်အခုသူတို့မှပါတဲ့မုံကိုလှူခွင့်ရတာမို့မုံစွန်းလူဦးဆိုတဲ့ဂုံပုတ်နှစ်ခုကိုရသွားပြီပြီးတော့ဖျားရှင်ကိုကြီးညိုစီးကတ်တဲ့ချိန်တင့်လျော်တဲ့တရားတွေဟောပြီးတော့ဖျားရှင်ကိုလည်းကြီးညိုဖျားရှင်ဟောတဲ့တရားကိုလည်းကြီးညိုတရဏဂုံနှစ်ပါးကိုခံယူစောင့်တည်လိုက်တာပေါ့ဒါကြောင့်မို့လို့ပထမဦးဆုံးတရဏဂုံခံယူတဲ့သူတွေလည်းဖြစ်သွားပြီတရဏဂုံဦးအဲ့ဒါလည်းရသွားပြီနောက်တပည့်တော်တို့တိုင်းနိုင်ငံကိုပြန်ရင်ကိုစားကိုပါကိုကိုရဲ့အားထားရပေးပါလို့ပြောတော့ဖျားရှင်ကလက်တော်နဲ့ဦးကောင်းတော်ကိုသုံးသပ်လိုက်ပြီးစံတော်ရှစ်စုချင်းမြင့်လိုက်တယ်ဒါကြောင့်မို့လို့သူတို့တွေဒီစံတော်တက်ဦးဆိုတဲ့ဒီစံတော်တွေကိုလည်းရရှိသွားတယ်လေးခုရှိသွားပြီဖျားဖူးဦးမုံစွန်းလူဦးတရဏဂုံဦးစံတော်တက်ဦးဟုတ်ပြီနော်နောက်တပည့်အဲ့ဒီမှာပေါ့နော်ပြီးလဲပြီးရောကွန်ပူတန်ရောင်းဝယ်မိမိတို့ရဲ့နိုင်ငံကိုပြန်လာအဲ့တော့တိန်ကုန်းတရကုန်းတော်အခုပေါ့နော်ရွှေတုံစီတော်မြတ်ကြီးတည်ထားတဲ့နေရာကိုတိန်ကုန်းတရကုန်းတော်လို့ခေါ်တယ်တိန်ကုန်းတရကုန်းတော်ပေါ်မှာဥက္ကလပါမင်းကြီးတည်ရွှေတုံစီတော်မြတ်ကြီးကိုတည်ထားနေပါပြီပါလာတဲ့စံတော်တွေကိုဆက်တက်လိုက်တဲ့အခါအဲ့ဒီစံတော်တွေကိုဇီတီတော်ထဲမှာထပ်ပနာထားလိုက်ပါလေပြီးတော့အပိသက်တဲပြီးတော့မြန်မာနိုင်ငံမှာပူဇော်ကိုးကွယ်နေမဖူးလားဒါကြောင့်မို့လို့ဘယ်တိုင်းနိုင်ငံမှာမှဇီတီမတီးခင်မြန်မာနိုင်ငံမှာပထမဦးဆုံးတည်ပြီးတော့ကိုးကွယ်စည်းကတ်တာမို့ဇီတီတော်ဦးဆိုတဲ့ဂုံပုဂ္ဂိုလ်လေးရရှိပါလေဒါကြောင့်မြန်မာနိုင်ငံသူနိုင်ငံသားတွေဟာဂုံယူဖို့ကောင်းတဲ့ဦးငါဦးကတော့ဖျားရှင်ပွင့်တဲ့အခါမှာပထမဦးဆုံးဖူးရတဲ့ဖျားဖူးဦးပထမဦးဆုံးမုံစွန်းလူဦးပထမဦးဆုံးတရဏဂုံဦးပထမဦးဆုံးစံတော်တက်ဦးပထမဦးဆုံးဇီတီတော်ဦးဆိုတဲ့ဂုံပုတ်၅ခုကိုရတာပါဗမင်းရှင်များရဲ့အိန္ဒိယနိုင်ငံမှာဖျားပွင့်ခဲ့ပါတော့လေဖျားရှင်ရဲ့တရားတော်ဒီခုချိန်မှာထွန်းကားပြန့်ပွားခြင်းမရှိတော့ပါဘူးကျမတို့မြန်မာနိုင်ငံမှာတော့ထွန်းကားတွေပြန်ပွားတွေဖျားဟောတရားဓမ္မတော်တွေအစ်စ်အမှန်တွေရှိရဲ့နောက်ပြီးတော့ပိဋကတ်သုံးပုံလုံးပြည့်ပြည့်စုံစုံရှိရဲ့ဘလောက်ကောင်းလဲဒါကြောင့်ဓမ္မမင်းဆွေများရှင်အဲ့တော့ဟဲ့လားဒီလိုမျိုးဖျားရှင်ရဲ့တရားတော်တွေဒီလိုမြန်မာနိုင်ငံမှာထွန်းကားဖို့ပြန်ပွားဖို့ဒီလိုမျိုးတည်တတ်ဖို့အတွက်ဘူမိနဲ့တန်နေရာမှန်ဖြစ်တယ်ဆိုတာဖျားရှင်လက်ထက်တည်းကအတိတ်နမိတ်ဆောင်ခဲ့ပါတယ်ဒါကြောင့်မြန်မာနိုင်ငံမှာဖြစ်ရတာနဲ့ပတ်သက်ပြီးတော့ဒီလိုဂုံပုတ်တွေဒီလိုမျိုးတွေရတယ်ဆိုပြီးတော့လေဂုံယူဝဲမြောက်ဖို့ကောင်းမှာကောင်းလှပါလေ။ရပြီနော်။ဒါလေးကကျမကဒီရလေးကိုသင်ရင်းနဲ့ဘဟုတုတအဖြစ်ထည့်ပြုံးလိုက်တာဖြစ်တယ်။အခုဆက်လက်ပြီးတော့ကြည့်ကြမယ်။ဒီမမေးဆွေသင်တန်းသားတွေက
สามาพระดีเดมามิสิอภิธรรมโกดาวเรนดาเนปีนัยสาหจีฮอบีโนสาพระเมดมามิสิและถังบีบาชิฮอบีมาดอลเลเลวิสาพระเมโนอภิธรรมโกดาวเรนดาเนปีนัยสาหจีพระพิทโตมุกีคุณวามีอากุยตาวเรนนันบีโตวากาโตมุเวพระเชนไดฮอลมุเยพิทโตอภิธรรมเดียรอกูเมโรพิเคห์บูโรตันโตตินัตตาอาอมุขาเวสัจจวาราไตตราวมาตาวตาวพระพิยานายาสิกาจักกุงโนนัตยมาอปางโนอาวารเวตุลาปัลลูนิยญญปาอัตมเสฮอจารโตมุกีเจสุบาชินอกเดียวเสียพันเมนยาสาวพยาชินยีตันโนลิเมียนบงนิตันเซโฮจาจินมาพันดีเดตุเล็ดทองบินบาโอปีอากูวิดีโอพินาเลดมามิสุดีอารมณ์กุมพันบิดายอมาดอติตีมาพันไลบานอสามยานากาจินยาสาวพยาชินยีตันโนลิเมียนบงไม่พูดลงมีอะไรนะโอเคถ้าส่วนนี้น้องที่อยากเรียนพันธุ์เห็นไหมเนาะดูพันธุ์เลยมาพันธุ์ดีเลยดมามิสิเดียโอเคมาตั้งแต่ไหนพับปะเนาะไม่มาพูดในแผ่นมาตั้งแต่ไหนไม่ดีพูดมาไอ้สุเสียมายาวีจะมาไม่ยาเลยอ่ะเลยอ่ะอ๋อไม่จ่ายอะไรเลยดูข่าวไม่ย่าเราอย่างเราฮะแค่ดูข่าวย่าพี่จ่ายย่าพี่พัดดอนเนาะอ๋อเอาใช่ไหมเนี่ยว่าเมื่อสักพี่อาชีพดันนอร์ลีมีนบงลีมีนบงเนี่ยดัมเซโฮจ้าจีนดัมมาลูดคอนเชนอนันต์ชิคอนရှင်အနန္ဒတခွန်ဘုရားရှင်16ခွန်တို့ကြောင့်တမလူတခွန်ဘုရားရှင်128ခွန်ဘုရားရှင်ဒီစိတ်တော်လို့ရှိတိုင်းအာရောရှာရောနှုတ်ခမ်းတော်တို့ကလင်းလင်းမြန်မြန်ကြီးတဟုန်လို့ဟောကြားပါတော်လဲအတန်တော်မှာကိုယ်အင်္ဂါ၈ပါးပြည့်စုံသောကြောင့်နာကြားရသောနတ်မြတ်မာတို့ဤနားလဲတွင်မရှင်းလင်းခြင်းမတဲကွဲခြင်းမပြတ်သားခြင်းတလုံးတစ်ပါးရမျှမရှိဘဲအလုံးရှင်းလင်းတဲကွဲပြတ်သားစွာနားလဲကြရသည်แต่กาวนี่ล้างให้คลีโอเคจีซุบาชินแล้วส่วนนี้เสี่ยม่าก็ไอ้นี่นาลีที่เปียวไปมั้ยเนาะอภิธรรมเตียรတော့ကိုကျမတို့ရဲ့မြတ်စွာဘုရားရှင်ကတတတတဟာဆံမြန်းတဲ့အချိန်မှာပေါ့เนาะစင်ကျင်ခဲ့ပြီနဲ့ဒီခဏဝါမရောက်မချင်းကြားထဲမှာနှုတ်ကနေပြီးတော့မှဖော်ထုတ်ဟောကြားတာလုံးဝမရှိခဲ့ဘူးရှင်။ Now ခဏဝါမြောက်ကြမှခဏဝါမြောက်ရောက်တဲ့အခါကျတော့မှစတင်ပြီးဖော်ထုတ်ဟောကြားတော့လေလူကြီးမှမဟုတ်ဘဲနဲ့တာဝရိန္ဒာနတ်ကြီးမှဝါကက်ရင်းနဲ့ဝါရင်းသုံးလပတ်လုံးနေရောညပါအတန်မစဲဟောကြားတာဖြစ်ပါလိမ့်ရှင်။ဟုတ်ပြီနော်။အဲ့တော့အဲ့ဒီမှာဝါကက်တဲ့အခါမှာရှင်ရှင်ဘုရားရှင်နိုင်ဟောတော်မူမြဲဖြစ်တဲ့အဘိဓမ္မာတရားတော်ကိုပဲဟောတယ်။ဘု து ကိုအမှုပြုတာလေဆိုတော့
รูปว่าโรงงานไม่รอดพิเคลูกว่าสุราติดตามินดาบว่าโรงงานเนาะพยายามมาพิเคติดตามินดาบว่าโรงงานไม่รอดพิเคบูเดแล้วเมรอมหามายาดีวีดีอคุณเนกีมาตันโตติดตามนาตาสุราพิเนียร์หมดเอริเมรอโกอมูพิบีรอเสจาวลาไตต้องลงงานเตียนาบุต้องพยายามลายเอาจากตรงนี้นับยามารีอาลงโกพอจะบีระดีเสจาวลาจะไตเทดีตาวเริงดานเนกีมาเสจาวลาไตจะต้องลงงานนับยามารีลายเรศวยบลูนุสันไนกุชิมเลยทุกการตัวเลยจะกู้ชีแดนแดดดีตุโรคานาโกอัตบอจีจีโกติดติดมองมองเลยแผ่นเซไลบีรอมาแต่ยานาเรกามาบลูต่างตีเลยส่วนเอพยาตเท่าสันเนียลีมารามานับยามาเซอุสันนี่เนี่ยแต่เราต้องมองมองตีตีลีแผ่นเซบีรอมาเอริมาลาจาเรคาจารอสันนัวลาบอไตจะต้องลงงานนับยามาเนี่ยสันเนสุรารามาดาวเรนดานับยีดามากะอัตเทนับยีเดกงลงยามาบงทีกงลงเอริมาทัลไลทัลไลทัลไลยาชีเอชีเปมาเลอพี่นับเปมาเลอพี่เอริเวียมาเลอพี่อกงลงพี่เชียมิเสจาวละอสงที่ยอกพี่รอมาเตียวหูนาอยู่จาราเอตะลอกที่เตียวหูหลูลาเดเนพยมารีบาชิฮอปีพยาฮอดมยาเตียวหูวารินตงลาบัดลงนี่ยอญะบาอะตันมะเซปอเนาะโหราโกเอรี่เนพยมารีฮานาอยู่จาเดเอรุหลูนาราเนปัตตะพี่รอมาดิเบ่มาถัดยีทารากะรอพยาชินฮาเตียวฮอเรเนียมาจมารุจันเนปกโกรีอาลุงดูเนมะตุเบเนทูชาราก็เอ็มแต่เล่นยันล้นเนี่ยตันบาตันมันลูกพี่เด็กจะมาดูดมามิสูรูอ้าลูกแต่คนไม่เปลี่ยวอะไรเลยลูกเอจวิชันนันดาฮะชิคนเปลี่ยวบีตัวบีเด็กชิคนนันดาตัวดับเป็นพี่ปารีถ้าจะพูดถึงพี่เด็กจะมาดูเยสิเด็กชิคนนันดาเยสิยาโอเล่นยันมีรอแต่ยาฮอเรนยันมาเลยเล่นยันยันฮอไลเด็ดตัวบ่ชิคนนันดาแต่คนที่พยายามสักชาวคนเนี่ยมีอะไรเด็กถ้าพี่ยังเชื่ออันนั้นได้ก็ต้องดับเป็นพยายามสิ่งอ่ะยังหันได้พยายามสิ่งยังสิ่งก็ปูมีอันตัวอะไรลีมันไม่ใช่เนี่ยที่รู้สิผู้ทุกสิ่งนี้ยังสิ่งที่ต้องดับเป็นต้องดับเป็นที่ตะกร้ากันอันนากันยังหันได้พิสิกาปูได้แต่มันแต่ปูได้สิ่งสิ่งสิ่งตัวเดียวปูมีอันตัวรู้พยายามสิ่งที่สิ่งมีอันสองที่พี่แต่ยาฮอร์เรียกมาเลยอารอร์รีชารอร์รีนักขันอร์รีแต่ห้องนู้นลีมีมีมีฮอร์ละเอ็ดเราขั้นละจมารู้ว่าตะคงไม่พอดีเลยพยาชินอ่ะเตียนะเสร็จชิคงน้องน่ะว่าพอไปไล่ตาถ้าพี่น้าเล่นไหนบ้างนะน้าเล่นดิบาพี่รู้เลยสุดแล้วจมพยาชินมาประตูเนี่ยมามาดูเลยอัตตานองกงเองอาชิปานเนี่ยยี่สมลูกน้าจ้าอย่างเรนับยามารีอาลงดิไม่เช่นเลยมาลามาเตะกวยบาลามาเปียตาบาลาสุดแล้วว่าไม่ใช่เลยอาลงเบาดูดิดิเช่นเช่นเล่นเล่นเตะกวยกวยเปียเปียตาตาน้าเล่นจ้าอย่างดาพี่อัตตันดอกงอิงาชิปาโอธรรมมิสุรุเรอะมะพะดีเดธรรมมิสุสะปี้รอปูซอปี้บาโอบอบี้ปะตูปูซอมะเลชิมะพะดีเดธรรมมิสุสะมะพะดีเดธรรมมิสุนะคะมาโอบอบี้มะตันตันนายปูซอมะเนาะเนสะพะยาชิอัตตันดอกงอิงาชิปาเนสะพะยาชิอีอัตตันดอกงอิงาชิปาเนเนตอเฉะเยมะสะยิถั่วละตออัตตันพีအတန်မတိမ်ချင်းနှစ်တလိပ်စတီတို့အကြီးအကျွဲမရှိချင်းသုံးဖယိုဖယဲမကွဲအပ်ချင်းလေးစီစီလုံးလုံးရှိချင်းငါစကလုံးပိတပြတ်သားချင်းခြောက်ပဲ့တင်ချမြဟင်းချင်းခုနှစ်တာယာချင်းရှစ်နားထောင်ကောင်းချင်းတို့ဖြစ်ပါသည်ဟုတ်ကဲ့ယေရှုပါရှင်ဒီလိုအချက်တွေနဲ့ပြည့်စုံတဲ့အတွက်ပေါ့နော်အားလုံးကနားလည်ကြရတယ်ဒီပဲနံပါတ်5ရောက်သွားပြီတာဝရင်တာနတ်ပြည်မှာဟောကြားခဲ့ခြင်းရဲ့ရည်ရွယ်ချက်မဖန့်သေးတဲ့ဓမ္မမိတ်ဆွေတွေကဘသူဖတ်မလဲလက်ကလေးထောင်ပါအောင်ဟုတ်ပြီရောစာစာယမင်းဖတ်ပေးပါနော်ကဲပါဆရာမတာဝရင်တာနတ်ပြည်၌ဟောကြားခဲ့ခြင်းဤရည်ရွယ်ချက်1ဘုရားရှင်၌တာဝရင်တာနတ်ပြည်တွင်ဟောကြားခဲ့ခြင်း2မေရောမိနဲ့သားကိုကျေးဇူးဆက်လိုခြင်းသောမိဘကျေးဇူးကိုတတ္တဝါတို့နားလဲစီလိုခြင်း၄အဘိဓမ္မာတရားတော်ကိုအစာအဆုံးတစ်ထိုင်နဲ့ဟောကြားလိုခြင်း၅အစာအဆုံးတစ်ထိုင်နဲ့ဟောကြားမှသာနာကြားရသူများအကျိုးတူရရှိနိုင်ခြင်း၆အဘိဓမ္မာတရားတော်၏ကျယ်ဝန်းနည်းနည်းမှုကိုသိစေလိုခြင်း၇
ดูโรเยอตรวจต้องลากันจ้าหัวจามากงนายนี่เดียร์รบดาวเรียนดานเนตุอิตตันเชียงอาพีมินิสตะกันใบเนี่ยตาจ่ายอิริยาปูอาพีมันยีมันยีงวยมันเป็นแม่นายจินดูจังพี่ป้าดีโอเคจิซูบาเชนเสียมาอะไรกูเชิญเป็นเนาะดาวเรียนดานเนปีมาหัวจ้าเกจิยี่จีเวจกันเนปันติหนิดตองพยาชินไดดาวเรียนดานเนปีมาหัวเกเรสุรจมารุมยาสาวพยาชินเยชีกาคุโรพยาลิชีเดกักุตังกอนากงกัตตปะเอริพยาตงสุลงเลบิดมาหูดาวเรียนดานเนปีมาเบฮอเรดาจามุลุคุโรพยาลิเยทงแดนเซนาไดยีโรพิเดกอรมามยาสาวพยากาเลดาวเรียนดานเนปีมาเบฮอเรเอรันเนปันติเนี่ยเมื่อเรามีนัดตากูจีซูสัจฉนาติเชมีบ้าจีซูกูตัดวารีน่าเลยสิจนาติเชโอปีฮัลโหลเมื่อเราอามิมีกูเซลาดีดีกูวินสังเกเรก้าวก้าวมองมองมวยความปีเกเรไอ้เราเมื่อเรากูจีซูสัจฉเนกูรอนักที่มาอย่างมีวิธีเด็ดด้วยนักที่ที่ไล่บีรอมาเตียฮอเรปอนะไอ้เราเมื่อเรากูจีซูสัจมาง่าลูกพยาชนะมามีบ้าเจสุกูสัตเตียมามีบ้าชีเยียทีรามาไล่บีรอมาเตียฮอเจนอาพีเจสุสัตเตียเตโนเรเลมีบ้าเจสุกูตีได้ยามเลยสัตเตียมเลยนับบีรอเจสุสันนี่นันนี่ชีเดียมาพิสิโอสานเนสัตตาเยธรรมะเนสัตตาเยตันนี่อาพีอามิตาบูซาเนธรรมะบูซาเอรีนัมยูเรมาอเมียสงารอธรรมะบูซาพิสิวัตถุเรเนบลาวเบเจสุสัสเซต้องสั่งนี่เนี่ยเปล่าเป็นที่ส่งเอาท่าตาดีจะบอกว่าดีจะขันนาเวตรงอยู่ยามินับว่านับแต่เนี่ยอยู่สั่งรู้ไม่ยากอู้คุณลมโยตมาเนี่ยสไลด์รู้แต่ยาติญญ์นี่ล่ะยาชีดาบีส่วนยังมาก้ามูเรียชาวเมก้ามูเรียชาวเมดูสิยาดีกว่าชาวเมดูสิยาดีกว่าชาวเมเอร์ลมโยก้ามูกูดูเยจูดียาดีฮะนับว่านับขันนานับแต่เนี่ยที่แต่สั่งรู้ยาเลยดาจาธรรมะเนี่ยจิสุสัตตะกูเลยตีเมียมีรอสัตตะเอาหนูนมูนาปยาละอะคู่ต้องแจ็บเปียวปีตัวนี้ลีอภิธรรมเตียรอกูอสสงฆ์เจียนดาวเรียนดามาโหมาเวยามิณปีมาโหมาเวยามิจมารุรีหละพยาชิงะอสสงฆ์โหมิสุวารินทงละปะลุนิโยญญะบะอัตตมะเสโหมากุมิเตียบะลุลุนาไหนบ้างลีดาจาอสสงฆ์นาไหนนาณปีมาโหลุเอริมาโหจินผิดติงาสาวสงตะไทยเนี่ยโฮมานาจายาดูจูดูยาไหนเนี่ยนับยามาบางกระเดี๋ยวบางเสตางตีตีเยหันนาดีจีเบพิตาบีตอดาปันตะกรากะนากันพิตาคิดด้วยลูกเราไม่ยากวารินต้องลาเลพี่โอเอ็ดดี้เล่าที่จูดูตัวละแต่จำโมลบนับยามาโฮละชาวพิรมาดีอารอยเยเจวันเดนเนมุกุตีสีดูเลยพอเล่าเจวันเลยวารินต้องลาเลโฮอาร์เนียโยญาบะแต่ไม่เซเลโฮยาเลยจมารู้แต่คนพยาชินแต่ยานเสียชีพของน้องเนี่ยเลยพออย่างเลยเอ็งเล่าพอมากงนายเนี่ยไม่ได้เจอวันเดียสุดอาลงตีเอาดูพยาไหลตาเบ้เขาปีคนเนี่ยรู้ดูไอ้ยี่ด้วยต้องเล่าขันจ้าพอจามากงนายเนี่ยเดียดาวเรียนตอนนั้นด้วยแต่แต่เนี่ยส่วนเนาะเอ็งเล่าไม่จาวูมินิสกันไปเนี่ยจ้าเลยพอพี่รู้เลยสุดแล้วลูกพี่มาเนี่ยป้องงาเสเล่าจามาสะดุ้งหาเรียนนบีมาแต่ยี่ลูกพี่มาเนี่ยป้องเตียาเล่าจามาดาวเรียนนั่นเนี่ยพี่มาเตียลูกพี่เนี่ยป้องเตียดาวเรียนนั่นเนี่ยพี่เตียสุดาลูกพี่อาต้องลาสุดาดาวเรียนนั่นเตียแต่แต่เนี่ยสุยตุตุลิสักกันไปมินิไปไม่ใช่เลยดาจามุลุนั่นล่ะนัดที่ฮะที่อิริยาบถอาพิญิวิเรเป็นแม่เนี่ยยาวเนี่ยสุดาไม่ใช่เป็นเนี่ยนานในนามุลุเอ็ดลุนานในแม่ปกุลิชีเรียนมาพอจิมพิปาลิชีโอปีดาลีปีก็รอพอเจ้าบอกสิเซนลีบอกมาพลาดดีเด็ดมาไม่สวยรู้พัดจามีเนาะพยายามนะพยายามถ้ากามลาเสียมาโอปีแม่ตัววาวาอุปมันเนาะพอเจ้าบอกสิเซนพอเจ้ารอมูบอกสิเซนพยายามดีดาวเริงดานะปีนาอภิธรรมเตียรอกูพอจายาไนชื่นชันทาเกจิตบอตูปองเกจิตีลาปีหูจอฮอจิสาติโดมะปิゅลุบเปอะ
အကျဉ်းအကျံမရှိအသေးစိတ်တစ်ခုချင်းပတ်စိတ်တိုက်ခါအကျယ်ဆုံးနီးဝိတ္တာရနရနီးဖြင့်ဟောကြားတော်မူခဲ့သည်တာဝရိန္ဒာ၌အဘိဓမ္မာတရားတော်ကိုအတန်မစဲဟောကြားနေစဉ်အတွင်းနေစဉ်နေ့တိုင်းနည်းနည်းဆွမ်းခံချိန်ကိုလာဤရောက်လျင်ပဂတိမြတ်စွာဘုရားနှင့်အတွင်တူအတန်တူဖြစ်တော်မူသောနေမိတာမြတ်စွာဘုရားကိုဖန်ဆင်းတော်မူပြီးဤနေရာမှာဤနေရာအတိဤနည်းဖြင့်ဟောကြားတော်မူစေတည်းဟုအဋ္ဌိကံပြုတော်မူ၍တပိတ်သင်္ကန်းကိုဆောင်ယူကားဟိမဝန္တာအနောတရေအိုင်တို့ကြွဆင်းတော်မူသည်ရေချိုးတန့်စင်ပြီးနောက်ဩတရာဂူရုမြောက်ကျွန်းတို့ဆုံးခံတော်မူပြီးနောက်အနောတရေအိုင်စိတ်ကန်းသာမှအေးချမ်းစွာဆုံးဖုံးပေးတော်မူသည်၎င်းနောက်စန္ဒကူးတော်တွင်နေတန်စဉ်အနာယူချိန်တွင်ဝကြီးဝငယ်ပြုစုခစားရန်ရောက်ရှိလာသောရှင်သာရိပုတ္တရာမထေရအားအချင်းဆုံးဤသင်္ခေပနရာဖြင့်နေခြင်းပင်ပြန်လည်ဟောကြားခဲ့သည်ပညာဧတတေယရှင်သာတိပုတ္တရာမထေကပဋိတံပိတာ၄ပါးဖြင့်အကျယ်ချဲ့သိမြင်ကကတ္တပဗျာရှင်လက်ထက်လင်းတို့သား900ဖြစ်ခဲ့ဘူးသောတပည့်ယဟန်900တို့အားမကျင်းမကျယ်နီနာတိဝိတ္တာရာနာတိသင်္ခေပနယဖြင့်နှိမ့်ခြင်းပင်ပြန်လဲဟောကြားခဲ့သည်နောက်တနေ့စန္ဒကူတော်တွင်မြတ်စွာဘုရားထံမှပြန်လဲတင်ပြအစစ်စေးခံရာမြတ်စွာဘုရားကအတီးပြုလက်ခံတော်မူသည်ဤသို့ဖြင့်အဘိဓမ္မာဒေသနာတော်သည်ဟောကြားနည်းသုံးနည်းဖြင့်လူပြည်နတ်ပြည်တို့တွင်တပြိုင်နက်စာတပြိုင်နက်ပေါ်ထွန်းတပြိုင်နက်ပြီးဆုံးခဲ့သည်အဘိဓမ္မာတရားတော်သည်တမ္မာတံဘောဓိဉဏ်တပ္ပိညွတ်တဉဏ်တော်အရာသာဖြစ်သောကြောင့်ဘုရားရှင်မှလွဲ၍မြည်သည့်ပုဂ္ဂိုလ်မှာစာတင်တီထွင်မဟောကြားနိုင်ခြင်း။ဟုတ်ပြီ။ခုလိုဖတ်ကြားပြီးတဲ့ဓမ္မမင်းစီတို့အားလုံးကျေးဇူးတင်နေနော်။အဲ့တော့ဆရာမကနေပြီးတော့မှဒါလေးနဲ့ပတ်သက်ပြီးတော့မှအချင်းပြောရမယ်ဆိုရင်ဘုရားရှင်ဟာအဘိဓမ္မာကိုဝါရင်း၃ကပတ်လုံးမှာနေ့တိုင်းနေ့တိုင်းတရက်ချင်းတိုင်းတရက်ချင်းတိုင်းပေါင်းနီးသုံးနီးနဲ့ဟောတာရှင်။နတ်ပြည်တစ်ခုတည်းမှာကြီးပဲအကျယ်တဝန်းဟောနေတာမဟုတ်ဘူး။နတ်ပြည်မှာလည်းအကျယ်တဝန်းဟောတယ်။လူပြည်မှာနေတန့်စင်အနာယူခြင်းရှင်သာရိပုတ္တရာကိုလည်းအကျဉ်းဆုံးနီးနဲ့ဟောတယ်။ပြီးတော့ဘုရားရှင်ကလည်းနတ်ပြည်ကိုပြန်ကြွတယ်။ရှင်သာရိပုတ္တရာကလည်းမိမိနေရပ်ကိုပြန်ကြွပြီးတော့မှမိမိရဲ့တပည့်ယဟန်900ကိုမကျင်းမကျယ်နီးနဲ့လည်းဟောတယ်။အခုဓမ္မမိတ်ဆွေတို့နားထောင်ကြည့်လိုက်တော့နေစဉ်နေ့တိုင်းမှာဟောကြားနည်းသုံးနည်းမဟုတ်ဘူးလား။နတ်ပြည်မှာအကျယ်ဆုံးနည်းလူပြည်ရှင်သာရိပုတ္တရာကိုအကျဉ်းဆုံးနည်းလူပြည်ရှင်သာရိပုတ္တရာကတပည့်ယဟန်900ကိုမကျင်းမကျင်းနည်းအဲ့လိုနေပဲနေ့တိုင်းအဲ့ဒီပုံစံတိုင်းဟောလာလိုက်တာဝါရင်းသုံးလလည်းပြည့်ရောအဲ့ဒီဟောကြားနည်းသုံးနည်းလုံးဒီတပြိုင်နဲ့စတပြိုင်နဲ့ပေါ်ထွန်းတပြိုင်နဲ့ထဲပဲတစ်ခါသေးပြီးသွားတယ်။အဘိဓမ္မာဟာတဲ့တမန်တန်ဘောဓိဉာဏ်တပည့်ညွတ်ညံအရာတာဖြစ်တဲ့အတွက်ကြောင့်ဖျားရှင်ကလွဲလို့ဘယ်ပုဂ္ဂိုလ်ကမှစတင်ပြီးတော့ဟောထုတ်ဟောကြားနိုင်ခြင်းမရှိတဲ့တရားမြတ်ဒေသနာတော်ကိုလေ့လာသင်ယူနေရတဲ့ဓမ္မမိတ်ဆွေတို့ဒီဘလောက်ကံကောင်းလဲဒီတရားတွေဟာသာသနာပကာလမှာမရှိနိုင်တော့ဘူးဓမ္မမိတ်ဆွေများနော်သာသနာတွင်းကာလမှာဒါရှိတာသာသနာတွင်းမှာလည်းကျမတို့ဟာအမြဲတမ်းမကြုံဆုံနိုင်ဘူးသာသနာတွင်းမှာလေအဲ့ဒီမှာဆရာတော်ကြီးတစ်ပါးရှင်ရှားတဲ့ဆရာတော်ကြီးတပါဟောကြားထားတာဆိုရင်သာသနာနဲ့ကြုံနေဆိုတာဒီဘဝဒီအချိန်ဒီခန္ဓာပဲအသေးချာဆုံးဥပမာပေါ့ကုသိုလ်ကောင်းမှုတွေများလွန်းလို့နတ်ပြည်ကိုရောက်သွားတယ်ထားနတ်ပြည်မှာနတ်သက်နဲ့တွေ့မယ်ဆိုလို့ရှိရင်ဓမ္မမိတ်ဆွေများရှင်နတ်ပြည်မှာကာမဂုဏ်အာယုန်တွေကလည်းသိပ်ပြီးတော့များတော့အဲ့ဒီကာမဂုဏ်အာယုန်တွေနဲ့ပဲနောက်ကိုလိုက်ပြီးတော့မှပြုံမွေသွားရင်နတ်စည်းစိမ်တွေခံစားရင်းနဲ့သာသနာပတ်ကိုရောက်သွားမှာရောက်သွားမှာနော်အဲ့ခါကြတော့မှဒီတရားတွေသင်ခြင်းနဲ့သိခြင်းနဲ့ဝိပဿနာတရားတွေအားထုတ်ခြင်းနဲ့ဆိုရင်မရတော့ဘူးဒါသာသနာတွင်းမှာပဲရှိတယ်တရားအဲ့ဒါတခုမတော်တဆများเนาะမဆုတေကဏီတေကဏီမှာမကောင်းတဲ့အာယုံပေါ်လာလို့အပေရောက်သွားရင်လေ
อเปก็นี่ลูกเปลี่ยนแต่ปุ๊สรแล้วไม่เลยรอดเปลี่ยนถ้าจำโลเนาะดีตีจาราดีดีบอกว่าดีเฉยดีขนาดไม่หมดโลตาตนาเนี่ยจงลูกดีที่ยาดีว่าต้องเส้นลงเตะต้องเส้นลงนะไม่มีรสนัยในส่วนยังสามีไว้ดีที่วิญญาณพิสูจน์พับลูกเลยสุดสัจจีเดสายเดสายลูกเดสกุดูเรียยังไม่ปูยาเลยหมดละดาลิวพิอระเนาะแล้วตั้งเป็นยูดังเนี่ยยาตาตนาด้วยมาดาชีเดียสุดาลิวตีปีดอกดีสร้างลิงลิงเนี่ยส่งเต็มไม่พอสร้างลิงลิงโอ้แม่มาพัดดีเด็ดมาไม่สวยดียาวหลับพัดปีบาลาชีสักประตูพัดเลยและคลีทองเบลเนาะมันไม่มีหมอโอเคพักพี่บอกสิสามยานาสาเลยเออสามยานาบอกคุณเนบัสสาเลยปฐมาสงลีลาตีอยู่คุณยาโตสวาลิปุโสพี่บอกปฐมาสงลีลาตีอยู่คุณยาโตลูกปกุณีนายูคุณยาโตอดีตสัจจ์ลูกพี่เรียนเช่นตาวิปุตระพี่เรียนเดบยังหงายาดีเชื่อุสวาตีอยู่คุณนายูคุณยาโรมุจัดดีกัตตาปะพยาเช่นเลทเนโนตา900บวาภิอภิธรรมสังยะหันโรปาอิธรรมเตยอรยุพัตเตตังโกทานาเคยาติอโจเสจาฆอรมะพะยาศีเลทะยะหัน900บวาภิอภิธรรมเตยอรโกเสอุสวาตินจาขุญยะกาเตยาดุยะโรมุตวาจินฉิติเมมอกกาละสมัสสะภะมาบาละศีโอเคเอ้อหานี้เล่นผัดไลกาဟုတ်ကဲ့ပါရှင်မျက်မှောက်ကာလပို့ချတင်ယူနေသောဘိဓမ္မာတရားတော်ရှင်သာရိပုတ္တရာကမြတ်စွာဘုရားထံတော်တွင်အတည်ပြုချက်ရယူပြီးနောက်တပည့်ယဟန်900တို့အားမကျင်းမကျဲသောသောဤကိုယူ၍မျက်မှောက်ကာလတွင်ပို့ချတင်ကြားပေးလျက်ရှိသည်ပြီးပါပြီရှင်ဟုတ်ကဲ့ရပါပါလားရပါပြီရှင်ကျေးဇူးပါနော်ကဲ့ပါရှင်အခုဓမ္မမိတ်ဆွေတို့ပူဇော်လိုက်တယ်နော်ဆာမျက်နာစလေပထမဆုံးလေးလာတည်ယူခွင့်ရတဲ့လူပုဂ္ဂိုလ်နဲ့နာယူခွင့်ရတဲ့အတိတ်ဆက်ကြောင့်နိလူကြီးမာဒီအဘိဓမ္မာတရားတော်တွေကိုပထမဆုံးနာယူခွင့်ရတာဒီနံပါတ်1ရှင်သာရိပုတ္တရာနံပါတ်2ရှင်သာရိပုတ္တရာရဲ့တပည့်ယဟန်900ဖျားရှင်ပွင့်ထွန်းတာခုနဝါးထဲတောင်ရောက်လာပြီမဟုတ်လားဘုရားရှင်ရဲ့အဆုံးအမသာသနာတော်ကိုလက်ခံပြီးလိုက်နာကျင့်သုံးတဲ့တပည့်ယဟန်တန်ကလူပုဂ္ဂိုလ်တွေလည်းအများကြီးပုံနေပြီမဟုတ်ဘူးလားဒါတော့များပြားတဲ့အဲလူတွေယဟန်တော်တွေအများကြီးကြားတဲ့မှာမှဒီပုဂ္ဂိုလ်တွေကမှပထမဦးဆုံးနာယူခွင့်ရတာအတိတ်ကစံကြောင်းရှိနေရှင်းအဲ့ဒါကတော့လေတကယ်ကိုနော်ဟလာအန်အိုဝန်တာဘူကောင်းနေဘယ်လိုမျိုးလဲဆိုတော့ကတ္တပဘုရားရှင်နဲ့ထက်တုန်းကလင်းတို့သားကတ္တပဘုရားရှင်ရဲ့တပည့်ယဟန်နှစ်ပါးကိုကြီးတကူတည်းမှာအတူတူရှိနေပြီးတော့ယဟန်နှစ်ပါးကနေ့တိုင်းပြီးဓမ္မာရီရွတ်ဖတ်လင်းတို့သား900ကလည်းနေ့တိုင်းကြားနာနေတယ်တုရိစ္ဆန်နာတုရိစ္ဆန်အတိနဲ့နာတာဒီတရားတော်တွေကိုဘယ်လိုလို့နားလည်သဘောပေါက်မလဲတို့ပါတော့လဲပဲအဲ့ဒီတုရိစ္ဆန်900ကတာယနာပြောွယ်ကောင်းနဲ့နားထောင်လို့ကောင်းနဲ့ဆိုတဲ့စိတ်နဲ့ပဲအာယုံပြုကြည်ညိုနေကြတဲ့သူတို့တက်တန်းစီတော့အတင်းအီးသေးလွန်သားတယ်တရားကိုအာယုံပြုရင်စိတ်နှလုံးချမ်းမြေ့စွာနဲ့တည်ခဲ့ရတဲ့အဲ့ဒီ900ဒီဩနတ်ကြီးမှာသွားပြီးချက်ချင်းနတ်သား900သွားဖြစ်တာနော်အေးဒီတရားတော်ဟာတရစ္ဆန်ဘဝရောက်နေတာတော့မှဒီလောက်ထိအောက်ကွားတဲ့တရားဖြစ်တယ်ရှင်ကျမတို့ဓမ္မမိတ်ဆွေတို့ဆိုရင်လူဘဝလူနာလူအသိနဲ့နာယူသင်ယူနေတာဆိုအဲ့ဒီတရားရဲ့အကျိုးအဲ့ဒီကုသိုလ်ပါရမီဟာဘလောက်တောင်မှဟဲ့လားကြီးကျယ်လိုက်မလဲဒီတရစ္ဆန်ကနေတဖြစ်လဲနတ်သား900ကတ္တပဘုရားရှင်နဲ့ဂေါရမဘုရားရှင်ကြာကာလတခြားမှာအပေကိုမကြဘူးတဲ့။နတ်ပြည်မှာပဲထပ်ခါထပ်ခါပြန်ဖြစ်တဲ့။အဲ့ဒါတရစ္ဆန်ဘဝကနာတဲ့တရားကကျေးဇူးပြုနေတာနော်။ဟောပြီးသွားပြီ။ဂေါရမမြတ်စွာဘုရားရှင်ပွင့်လဲပွင့်ရောအဲ့ဒီနတ်သား900ဟာလူပြည်မှာအမျိုးကောင်းသား900လာဖြစ်တယ်။ပထမဦးစွာတော့ကတော့ဒီအိန္ဒိယနိုင်ငံမှာဘာသာဝါဒအမျိုးမျိုးပေါ်ထွန်းနေတဲ့အချိန်မှာဘုရားဘုရားရှင်ရဲ့တရားကိုလည်းသူတို့မယူဘူးအခြားသောဒိဋ္ဌိတွေရဲ့အယူကိုလည်းမယူပဲဘာသာမဲ့အနေနဲ့ကြီးပြင်းလာတဲ့အဲ့ဒီအမျိုးကောင်းသား900တနည်းလဲကြရောကျမတို့မြတ်စွာဘုရားရှင်ရဲ့ဒိဋ္ဌိဆရာကြီးတွေရဲ့တကောပြိုင်တဲ့ပွဲမှာသူတို့ကလာကြည့်လိုက်တာဒိဋ္ဌိဆရာကြီးတွေအလဲကွင်းနဲ့ရှုံးကျမတို့မြတ်စွာဘုရားရှင်ဟာရေအစုံမီးအစုံတကောပြာတိတ်ဟာမူပြနော်နောက်ပြီးတော့တရားတွေလည်းဟောအဲ့ဒါကိုနာယူရင်းနဲ့
พยาชินเนี่ยตันตนาတော့มายังจีนอยู่ตัวล่ะพยาชินฮะตะโกพยาบวชปี้ตัวบีเตียฮ้อหลุปี้ตัวบีเลยสู้ดาวริงดาเนปีมาตက်ပြီးတော့มาอภิธรรมเตียတော့တွေကိုဟောနေပြီအဲ့ဒီချိန်မှာပဲသူတို့ဟာချက်ချင်းရှင်သာရိပုတ္တရာထံကိုသွားပြီးယဟန်ပြုပေးပါဆိုပြီးယဟန်ဝင့်နေပြီဘုရားရှင်ဟာတာဝရိန္ဒာနတ်ပြည်မှာအကျေဆုံးဟောလူပြည်ကိုဆင်းလာပြီးရှင်သာရိပုတ္တရာကိုအကျင်းဟောရှင်သာရိပုတ္တရာကလည်းလင်းလို့သားတစ်ဖြစ်လဲနတ်သားတစ်ဖြစ်လဲအခုယဟန်တော်900ကိုမကျင်းမကျေဟောတနေ့တနေ့ကိုဟောနည်းပနနည်းလဲ3နည်းဝါရင်3လလည်းပြည့်ရောအဲ့ဒီမကျင်းမကျေနည်းနဲ့နာခဲ့ရတဲ့ယဟန်တော်900တိယဟန္တာမထေကြီးလေးအကုန်လုံးဖြစ်ပါတာအဲ့ဒါလင်းတို့သားဘဝကနေကျေးဇူးပြုလိုက်တဲ့တရားရှင်ဒါကြောင့်အဘိဓမ္မာတွေကိုပေါ့ပေါ့တေးတေးမအောင်မင်းနေဘိဓမ္မာနဲ့ပတ်သက်တဲ့ကုသိုလ်တွေလုပ်ရတာလေတကယ်ကိုကြီးမားမြတ်မြတ်တဲ့ကုသိုလ်တွေဖြစ်တယ်ဆိုတာကိုသိပြီးတော့ယုံယုံကြည်ကြည်ဓမ္မမိတ်ဆွေတို့တွေအစအဆုံးလေးလာတင်ယူပါနောက်တစ်ပတ်မှတင်ရမယ်တင်နန်းနောက်တင်ငန်းစာတွေကိုလည်းမမေ့မလျော့နဲ့ဝင်ရောက်ပြီးတော့ပူဇော်ပါတင်ယူလို့တဲ့ဓမ္မမိတ်ဆွေအစ်စ်တွေရှိလို့ရှင်လေခေါ်ဆောင်ပြီးတော့အတူတကွာနာယူကြပါလို့တိုက်တွန်းရင်းဒီနေ့သင်ခန်းစာကိုဒီဆံမျက်နှာလေးမှာအဆုံးသတ်ပြရစီဟုတ်ပြီနော်အခုဖျားရှိခိုးအမျှတန်းပေးဝင်ဖို့အတွက်ကိုနိုင်လေးအောင်ဖျားရှိခိုးပြီးနေနော်ရှင်တင်လန်းစင်းကျင်ဘုရားရှိခိုးအနန္တအနန္တ၅ပါးဘုရားရှိခိုးဗုဒ္ဓဂုဏောအနန္တဓမ္မဂုဏောအနန္တသံဃဂုဏောအနန္တမာတာပိတုဂုဏောအနန္တအာစတိယဂုဏောအနန္တအနန္တဂုံအင်းကျေးဇူးရှင်တို့ကိုဝန္တေဝန္တာမိဇောတိမြတ်တို့လက်ဆုံးမိုးရဲ့ရှိခိုးကြောပါဤအရှင်ဘုရား31ဘုံအမြဝေယနေ့ယခုအဘိဓမ္မာဒေသနာတော်ကို나ယူသင်ကြားရသောအခုတို့ကောင်းမှုတို့၏အဖို့ပါငါတို့ကို၎င်းဇဂုတန္တရာနှစ်ပြသောဘဝတို့တွင်ပြုလုပ်ပွားများအထောက်ကဲ့မှုပါကုန်သောဒါနသီလဘာဝနာကောင်းမှုကုသိုလ်တို့၏အဖို့ပါငါတို့ကို၎င်းအားလုံးကြာကြာသမျှအမျှအမျှအမျှယူတော်မူကြပါကုန်လောသာဓုသာဓုသာဓုအားလုံးကြာကြာသမျှအမျှအမျှအမျှဇူတော်မူကြပါကုန်လောသာဓုသာဓုသာဓုအားလုံးကြာကြာသမျှအမျှအမျှအမျှဇူတော်မူကြပါကုန်လောသာဓုသာဓုသာဓုโอเคပါဓမ္မမိတ်ဆွေများရှင်ဒီနေ့ဝါဆိုသင်္ကန်းကအလှူမှာလည်းဖြတ်မှတ်ပြီးတော့လူရဲ့အသူရှင်နာမည်လေးတွေထုံးစံအတိုင်းကြီးညာပြီးဦးမယ်နော်မယင်ရင်ဆုံးတာစုတသိန်းချက်မချင်မိုးပွင့်ဖြူမပရီဖြူကြောတသိန်းချက်မမီမီတော်တောင်းချက်ဦးလင်မောင်မေတ္တခိုင်ငါတောင်းချက်ဦးလာမျိုးအောင်တို့ကျူတတောင်းငါကျေလူတန်းလာကြီးโอเคပါယခုကဲ့သို့လူတန်းပြတော်သူရှင်များနေယနေ့ယခုဘဝတွင်ပြုလုပ်အားထုတ်ခဲ့သမျှတော့ဓမ္မမိတ်ဆွေတို့အားလုံးရဲ့ဒါနသီလဘာဝနာကာမကုသိုလ်အစုစုတို့သည်အားလုံးသောဓမ္မမိတ်ဆွေတို့အတွက်မြတ်ဖို့နိဗ္ဗာန်ရောက်ချမ်းပါရမီထောက်ပံ့ကုသိုလ်ဒုညာဖြစ်ကြပါချင်းဆရာမပြီးတော့ဆင်းရဲပြီးဆင်းပါချင်းဆရာမလေးစိတ်ဤချမ်းသာခြင်းစိတ်ချမ်းသာခြင်းကိုယ်ချမ်းသာခြင်းရဲ့ပြည့်စုံပါစေ။ဘာမစိတ်ပြီးတော့ဆုများနဲ့ပြည့်စုံပါစေ။ Okay အားလုံးနဲ့တက်တာ